ርድአነ ወትናዝዝ ኅዙነ። ሞገሶ ለሐዋርያት ሐዋርያት አጋእዝት። ሞገሶ ለሐዋርያት ሐዋርያት አጋእዝት። ዘትክል ረድኦ፣ ዘትክል ረድኦ፣ ዘትክል ረድኦ ርድአነ። ዘትክል ረድኦ፣ ዘትክል ረድኦ፣ ዘትክል ረድኦ ርድአነ። ወትናዝዝ፣ ወትናዝዝ፣ ናዝዘነ። ወትናዝዝ፣ ወትናዝዝ፣ ናዝዘነ። ዘትክል ረድኦ፣ ዘትክል ረድኦ፣ ዘትክል ረድኦ ርድአነ። ዘትክል ረድኦ፣ ዘትክል ረድኦ፣ ዘትክል ረድኦ ርድአነ። ወትናዝዝ፣ ወትናዝዝ፣ ናዝዘነ። ወትናዝዝ፣ ወትናዝዝ፣ ናዝዘነ። ዘትክል ረድኦ፣ ዘትክል ረድኦ፣ ዘትክል ረድኦ ርድአነ። ዘትክል ረድኦ፣ ዘትክል ረድኦ፣ ዘትክል ረድኦ ርድአነ። ወትናዝዝ፣ ወትናዝዝ፣ ናዝዘነ። ወትናዝዝ፣ ወትናዝዝ። በእንተዝ። ንሕና ንዝበደሉና በደሎም ከም ዝሓደግናሎም በደልና ኣበሳና ሕደገልና። ከይተእትወና መንግሥትን ኃይልን ክብርን ንዘለዓለም። ናይ ቅዱስ ገብርኤል መልኣክ ሰላምታ ሰላም። ብኅሊናኺ ድንግል ኢኺ፣ ብሥጋኺ እውን ድንግል። ኣደ እግዚኣብሔር ጎይታ ሠራዊት ሰላም ለኪ። ንስኺ ካብ ኣንስቲ ፍረ ከርሥኺ ኦ ምልእተ ጸጋ እግዚኣብሔር ምሳኺ እዩ። ኦ ፍሥሕት ደስ ይበልኪ። ኃጢአትና ዘፍቅር ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። ጽልአ በዓመፃ ይጸልኡኒ፣ ዕቀባ ለነፍስየ ወአድኅና ወኢይትኀፈር እስመ ኪያከ ተወከልኩ። ዕቀባ ለነፍስየ። ወአድኅና ጊዜ። ፈውስ ድኻምና። ድማ ፈውሰ ሰማያት ኣብ ሰማያት ትነብር ኣቦና፣ ስምካ ይቀደስ፣ መንግሥትካ ትምጻእ፣ ፍቃድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጌራና ሎሚ ሃበና፣ ንሕና ንዝበደሉና በደል ዝሓደግናሎም በደልናን ኣበሳናን ሕደገልና፣ ካብ ክፉእ ኣድሕነና እምበር ናብ ፈተና ኣይተእትወና። መንግሥትን ሓይልን ክብርን ንዘለዓለም ናትካ እዩ እሞ ኣሜን። ኦ ኣዴና ቅድስት ድንግል ማርያም፣ ብናይ ቅዱስ ገብርኤል መልኣክ ሰላምታ ሰላም እብለኪ። ድንግል ኢኺ፣ ብሥጋኺ እውን ድንግል ኢኺ። ኣደ እግዚኣብሔር ጐይታ ሰራዊት ሰላም እብለኪ። ንስኺ ካብ ኣንስቲ ቡርኽቲ ኢኺ፣ ፍረ ማኅፀንኪ እውን ቡሩኽ እዩ። ኦ ምልእተ ጸጋ እግዚኣብሔር ምሳኺ እዩ። ፍሥሕቲ ደስ ይበልኪ፣ ሓጢኣትና ንኽሓድገልና ፍጡር ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። መንግሥትን ጽድቅን እተበስር ዘወፈየኒ እወፍየካ ኣለኹ። እስመ ቀርበት መንግሥተ ሰማያት። እዚ ቃል እዚ ናይ ጎይታናን መድሓኒና ኢየሱስ ክርስቶስ ንዑ ይኹን። ወንጌል ዮሃንስ ምዕራፍ 15 ካብ ፍቕዲ 17 ክሳዕ ፍጻሜ። ንሓድሕድኩም ክትፋቐሩ እዚ እእዝዘኩም ኣለኹ። ዓለም እንተ ጸልኣትኩም፣ ንዓይ ቅድሜኹም ከም ጸልኣትኒ ፍለጡ። ካብ ዓለም እንተ ትኾኑስ፣ ዓለም ነቲ ናታ ትፈትዎ እያ እሞ ምፈተወትኩም ነይራ። ኣነ ደኣ እየ ካብ ዓለም ዝሓረኹኹም እምበር፣ ካብ ዓለም ኣይኮንኩምን። ስለዚ ዓለም ትጸልኣኩም እያ። ነቲ ባርያ ካብ ጐይትኡ ኣይዓብን እዩ ኢለ ዝነገርኩኹም ቃል ዘክርዎ። ንዓይ ሰጒጎምኒ እንተኾይኖም፣ ንዓኻትኩምን ክሰጉኹም እዮም። ቃለይ ሓልዮም እንተኾይኖም ከኣ፣ ቃልኩምን ክሕልዉ እዮም። ግናኸ ነቲ ዝለኣኸኒ ኣይፈልጥዎን እዮም እሞ፣ ስለ ስመይ እዚ ኹሉ ክገብሩኹም እዮም። ኣነ መጺአ እንተ ዘይነግሮም፣ ሓጢኣት ኣይምኾኖምን ነይሩ። ሕጂ ግና ንሓጢኣቶም ምኽንያት የብሎምን። እቲ ንዓይ ዝጸልኣኒ ነቦይ እውን ይጸልእ እዩ። ካልእ ዘይገበሮ ግብሪ እንተ ዘይገብረሎም ሓጢኣት ኣይምኾኖምን ነይሩ። ሕጂ ግና ርእዮምሲ ንዓይን ነቦን ጸልኡና። እዚ ግና እቲ ኣብ ሕጎም ብዘይ ምኽንያት ጸልኡኒ ጽሑፍ ዘሎ ቃል ምእንቲ ክፍጸም እዩ ዝኾነ። እቲ ኣነ ካብ ዓለም ዝሰደልኩም መጸናንዒ ካብ ኣቦ ዝወጽእ መንፈስ ሓቂ ምስ መጸ ግና ንሱ ክምስክረለይ እዩ። ንስኻትኩም እውን ካብ መጀመርታ ምሳይ ኔርኩም ኢኹም እሞ ትምስክሩለይ ኢኹም። ብወዲ ዝኣምን ናይ ዘለኣለም ህይወት ኣለዎ። ክብሮሙ ወሞገሶሙ ለጻድቃን ዝንቱ ውእቱ መስቀል አክሊለ ሰማዕት ሰያሜ ካህናት ሞገሶሙ ለሐዋርያት መስቀል ረድኤት መርህ በፍኖት ዝንቱ ውእቱ መስቀል ክብሮሙ ወሞገሶሙ ለጻድቃን ዝንቱ ውእቱ መስቀል አክሊለ ሰማዕት ሰያሜ ካህናት ሞገሶሙ ለሐዋርያት መስቀል ረድኤት መርኅ በፍኖት ዝንቱ ውእቱ መስቀል። ሃሌሉያ። ርእዩ ዘከመ ባረከ። ዘከመ ባረከ። እግዚእነ። እግዚእነ። 10። 10። ወክልኤተ መሣይምተ። ወክልኤተ መሣይምተ። ኀረየ 10። ኀረየ 10። ወክልኤተ ሐዋርያተ። ወክልኤተ ሐዋርያተ። ሤሞሙ ኖለተ። ሤሞሙ ኖለተ። ወረሰዮሙ አርድእተ። ወረሰዮሙ አርድእተ። ሃሌሉያ። ዘከመ ባረከ እግዚእነ 12 መሣይምተ ኀረየ 10 ወክልኤተ ሐዋርያተ። ሤሞሙ ኖሎተ ወረሰዮሙ አርድእተ። ኀረየ ወክልኤተ ሐዋርያ። ሐሠዮሙ አርድእተ። ወረሰዮሙ ወረሰዮሙ አርድእተ። ኖሎት። ወረሰዮሙ አርድእተ። 10። ወክልኤተ ሐዋርያት ሎተ። ኖሎት ሤሞሙ ኖሎት። ወረሰዮሙ አርድእተ። ወረሰዮሙ አርድእተ። ወረሰዮሙ አርድእተ። ወረሰዮሙ አርድእተ። ሤሞሙ ኖሎት። ሤሞሙ ኖሎት። ወረሰዮሙ አርድእተ። ወረሰዮሙ ወረሰዮሙ አርድእተ። ወረሰዮሙ አርድእተ። ሤሞሙ ኖሎተ። ሤሞሙ ኖሎተ። ወረሰዮሙ አርድእተ። ወረሰዮሙ አርድእተ። ወረሰዮሙ አርድእተ። ወረሰዮሙ አርድእተ። ሤሞሙ ኖሎተ። ሤሞሙ ኖሎተ። ወረሰዮሙ አርድእተ። ወረሰዮሙ አርድእተ። ወረሰዮሙ አርድእተ። ወረሰዮሙ አርድእተ። ሤሞሙ ኖሎተ። ሤሞሙ ኖሎተ። ወረሰዮሙ አርድእተ። ወረሰዮሙ አርድእተ። ወረሰዮሙ አርድእተ። ወረሰዮሙ። ኀረየ 12 ሐዋርያት። ሤሞሙ ኖሎተ። ወረሰዮሙ። ርእዩ ዘከመ ባረከ እግዚእነ። 12 መሳይምተ ኀረየ። 12 ሐዋርያተ ሤሞሙ ኖሎተ ወረሰዮሙ አርድእተ። ክብሮሙ ወሞገሶሙ ለጻድቃን ዝንቱ ውእቱ መስቀል። አክሊለ ሰማዕት ሰያሜ ካህናት ሞገሶሙ ለሐዋርያት። መስቀል ረድኤት መርህ በፍኖት ዝንቱ ውእቱ መስቀል። ሃሌሉያ ይትቤዛህ ልብየ። ኦ ድንግል ወይትሌዐል ቀርንኪ በክብር ሰማየ ዳግሚት ብኪ ድኅነ ዓለም። ወበወልድኪ ኮነ ሰላም። እግዚኦ። እግዚኦ መሐረነ። እግዚኦ መሐረነ ክርስቶስ። እግዚኦ መሐረነ፣ እግዚኦ መሐረነ። እግዚኦ መሐረነ ክርስቶስ። ማርያም ቅዱስ እግዚአብሔር ቅዱስ ቅዱስ እግዚአብሔር ቅዱስ ኃያል ቅዱስ ሕያው ዘኢይመውት ዘተንሥአ እሙታን በሣልስት ዕለት ዐርገ ወነበረ በየማነ አቡሁ ዳግመ ይኰንን ሕያዋነ ወሙታነ ተሣሃለነ። ስብሐት ለአብ ስብሐት ለወልድ ስብሐት ለመንፈስ ቅዱስ ይእዜኒ ወዘልፈኒ ወለዓለመ አሜን ወአሜን። ለይኩን ለይኩን። ቅዱስ ሥሉስ እግዚአብሔር። ዓለም። አሜን። ጸጋ ዘእግዚአብሔር የሀሉ ምስለ ኵልክሙ። ምስለ መንፈስከ። ሰብሖ ለአምላክነ። አጽንዖ ኅሊና ልብክሙ። ብነ ኀበ እግዚአብሔር። አቡነ ዘበሰማያት አቡነ ዘበሰማያት አቡነ ዘበሰማያት እግዚኦ። እግዚኣብሔር አብ ወሃቢ ብርሃን እዩ፣ ንኹሉ ዝኸውን ሓይሊ ዘለዎ፣ ንኹሉ ነፍሲ እውን ዝሕሉ፣ ካብ ጥንቲ ጀሚሩ ዝነበረ ብርሃን ንዓለም ዝፈጠረ እዩ። ናብ ህይወት ዝመርሕ ዘይሓልፍ ሓጎስ ዝህብ፣ ካብ መዐንቀፊ ጸልማት ዘውጻእኻና፣ ዘይርከብ ብርሃንካ ኣጸገኻና፣ ነቶም ብኣኻ እንኣምን ካብ ማእሰርቲ ፈቲሕካ ብእምነት ከለልካና፣ ኩሉ ሳዕ ካብ ባሮቱ ዘይርሕቕ ምስኣቶም ዝነብር፣ ነታ ብምፍራህን ብምርዓድን እትልምኖ ነፍሲ ዘይጽነን፣ ቅድሚ ሓሳብ ኩሉ ዝፈልጥ፣ ቅድሚ ሕልናኻ ዝምርምር፣ ከይለመንናዮ ዘድልየና ፈሊጡ ብፍቓዱ ይህበና። ብዘይ ምጥርጣር ክንጽውዖ ከለና ዝሰምዓና ዘይምርመር ብርሃን ንጉሥ ሰራዊት ሰማያት እዩ። ናይቶም ሓዲርዎም ዝነብር ሊቃነ መላእክት ምስጋና ማሕሌት ሰማዒ እዩ። ኦ ጐይታ ንልምነካ ኣለና፣ ስምዓና። ንዓኻ ነመስግንን ንዓኻ ንውድስን ንዓኻ ንባርኽን ኣለና። ብኣኻ ድማ ክንጸንዕ ብእምነት ዘየቋርጽ ቃል ሃበና። ኦ ጐይታ ንሕና ባሮትካ ነመስግነካ ኣለና። ኪያከ እግዚኦ። ኣልባሳትካ ንስቡራት ምርኩሳት ብርሃን፣ ንሓንካሳት እግሪ፣ ንለምጻማት መጽረዪ፣ ብሕማም ዝተታሕዙ መሕወዪ፣ ንጸማም ዝኾንካዮም፣ ሞት ዘለፎ፣ ንጸልማት ከኣ ሰቓዮ ብርሃን ዝፈጠረ፣ ዘይዓርብ ጸሓይ፣ ዘይጠፍእ መብራህቲ፣ ኩሉ ሳዕ ኣብ ልዕሊ ቅዱሳኑ ዘብርህ ጸሓይ እዩ። ኣደ ፍታው ንኹሉ ስልማት ዓለም ዝፈጠረ እዩ። ሰብ ንኹሉ ተገለጽካ፣ ንነፍሲ ዝመለስካያ ንስኻ ኢኻ። ኩሉ ድማ በብዘለዎ ኣቐዲምካ ሓለኻ፣ ንመላእክቲ ዝፈጠርካ፣ ብኹሉ ገጽ ዓለም ምድሪ ዝፈጠርካያ ንስኻ ኢኻ። ካብ ጥንቲ ፍጡር ኣእምሮን ካብ ኣብ ናብዛ ዓለም ተላእኸ ህላዌ ዘይበርስ ንስኻ ምስጉን ካብኡን ምእንቲ መንፈስከ። ይደሉ። ኣርሒቕካ ብናትካ ኣእምሮ ኣድሓንካዮ፣ ትእዛዝካ ድማ ይሴብሐከ እግዚኦ። ኦ ጐይታ ንውድሰከ አለነ ሊቃነ መላእክት ብዘየቋርጽ ምስጋና ማሕሌት ኵሉ ሰዓት ዘመስግኑኻ። ኦ ጐይታ ዘአጋእዝት ብአኰቴትን ብማሕሌትን ኵሉ ሰዓት ዘመስግኑኻ ናይ ክብሪ ምስጋና እዩ። ቅድም ምሳኻ ዝነበረ ናትካ ቃልን ናትካ ምኽርን ናትካ ጥበብን ናትካ ምብጻሕን ዝለኣኽካ ኢኻ። ዓለም ከይተፈጥረ ምሳኻ ህልዊ ዝኾነ እወ እቲ ባህሪ ሰብ ንምድሓን ብሥጋ ዝተገልጸ ቃል ካብ ኣርዑት ኃጢአት ሓራ ዘውፅኣና ወድኻን ፍቁርካን ጐይታና ኢየሱስ ክርስቶስ። ስለዚ ጐይታ ንሕና ባሮትካ ንውድሰከ አለነ። ንውድሰከ እግዚኦ። ጻድቃን ዝምስክረሎም ዘኽታማት ዝኣልነ ኣለና። ኣኻም ብፍቕሪ ወልድ ዓለመ። ስብሐት ለአብ፣ ስብሐት ለወልድ፣ ስብሐት ለመንፈስ። ኣትቕበሉ። ካህናት። ቤተ ክርስቲያን። እግዚአብሔር ይባርክክሙ ወያብርህ አዕይንተ አልባቢክሙ ለሰሚዐ ተአምሪሃ ለእግዝእትነ ቅድስት ድንግል ወላዲተ አምላክ ዘይክሉ ሰማያውያን ወምድራውያን ፈጽሞ ውዳሴሃ ወጸሎታ ወበረከታ የሀሉ ምስሌነ ለዓለመ ዓለም አሜን። ቅድመ ተአምር ይትነበብ ወይስምዑ ሕዝብ በእዝነ ልቡና። ስምዑ በአእዛኒክሙ ወአንብሩ በልብክሙ ዕበያ ወክብራ ወውዳሴሃ ለእግዝእትነ ማርያም ዘበዕብራይስጥ ማርያም። ማርያም ብሂል መርሕ ለመንግሥተ ሰማያት። እግዝእትነ ማርያም ነበረት እምቅድመ ዓለም በኅሊና አምላክ። በእንተ እግዝእትነ ማርያም ተገብረ ኵሉ ዓለም። በእንተ እግዝእትነ ማርያም ተፈጥረ አዳም ወሔዋን። ሕይወትየ ይቤላ አዳም ለብእሲቱ ዘአእመሮ ከመ ትወፅእ እግዝእትነ ማርያም እምሐቌሁ ወእምከርሠ ብእሲቱ። ምክርታት ዘይጸውሮ ለዕበየ እግዝእትነ ማርያም ሶበ ተጽሕፈ ኵሉ አይ እዝን ዘይክል ሰሚዖቶ ወአይ ልብ ዘይክል አግምሮቶ ወአይ ኅሊና ዘይክል ሐልዮቶ ወአብጽሖቶ። ወባሕቱኒ ኢይትነገር መጠነ ተክህለነ እግዝእትነ ማርያም ተነግረት እምአዳም ወእስከ አብርሃም ወእምአብርሃም እስከ ሙሴ ወእሙሴ እስከ ዳዊት ወልደ እሴይ። በብዙኅ አምሳል አስተርአየት። ወሥዕል ውልደታ ለእግዝእትነ ማርያም እምቤተ ዳዊት ንጉሥ መንገለ አቡሃ ወእምቤተ አሮን ካህን መንገለ እማ። ስመ አቡሃ ኢያቄም እስመ ወላዲታ ሐና። ለመኑ ተውህቦ ተደንግሎ ኅሊና እምውሉደ ሰብእ ለመላእክት ኢተክህሎሙ ድንጋሌ ኅሊና እስመ አበሱ በፍትወት ወወረዱ ምድረ በመዋዕለ ዘቀዳሚ። መኑ ከመ እግዝእትነ ማርያም ምዕራፈ አብ ወመኑ ከመ እግዝእትነ ማርያም ዘኮነ ማኅደረ ወልድ ወመኑ ከመ እግዝእትነ ማርያም ዘኮነ ቤቶ ለመንፈስ ቅዱስ። ይትከሃል ነቢር ለሰብእ እንበለ ኃጢአት። አልቦ ዘጾረ እሳተ ወአልቦ ዘኢገብረ ኃጢአተ ዘእንበለ እግዝእትነ ማርያም ባሕቲታ። እግዝእትነ ማርያም ትነጽሕ እመላእክት። እግዝእትነ ማርያም ተዐቢ እምኵለን አንስት። ኅሊናሃ ለእግዝእትነ ማርያም ኅሊና አምላክ። ኵሉ መልክዓ ለእግዝእትነ ማርያም መልክዐ አምላክ። እግዝእትነ ማርያም ቀጸበቶ ለአምላክ በንጽሕናሃ። እግዝእትነ ማርያም ኮነቶ ለአምላክ ማኅደረ ፍሥሓ። እግዝእትነ ማርያም ወለደቶ ለአምላክ በድንግልናሃ። እግዝእትነ ማርያም ንግርት በነቢያት። እግዝእትነ ማርያም ስብክት በሐዋርያት። እግዝእትነ ማርያም ውድስት በልሳነ ኵሉ ፍጥረት። አክብርዋ ውሉደ ቤተ ክርስቲያን እስመ ይእቲ ቤዛክሙ ለኃጥኣን ወመባሕቲተ ጸጋ ይእቲ ዘይትለአካ ሠናየ መልእክት። ተአመንዋ በኵሉ ልብክሙ እንዘ ኢትናፈቁ እስመ ይእቲ መድኃኒትክሙ። ወቅድመ ሥላስ ስግዱ። እሰግድ ለኪ እሰግድ ለኪ ወአወድሰኪ ኦ እግዝእትየ ማርያም በከመ ወደሰኪ ዮሐንስ አፈወርቅ በድርሳኑ እንዘ ይብል፦ ተፈሥሒ እግዝእትየ ማርያም ቅድስት ድንግል ዘተሠገወ እምኔኪ እግዚአብሔር ወወፅአ እምኔኪ። ተፈሥሒ እግዝእትየ ማርያም ዘወፅአ እምኔኪ ኖላዊ ኄር ዘበአማን ዘኀሠሦ ለበግዕ ግዱፍ ወሶበ ረከቦ ጾሮ ዲበ መትከፍቱ። ተፈሥሒ እግዝእትየ ማርያም ድንግል እንተ ብኪ ተበትከ ማእሰረ ሔዋን መሐመሚት እንተ ገደፋ እግዚአብሔር ውስተ ደይን። ተፈሥሒ እግዝእትየ ማርያም እግዝእትየ ድንግል ማርያም ወላዲተ ምድር ቅድስት እንተ በጽሐኪ እግዚአብሔር እንዘ ይጸዐን ዲበ ደመና ብሩህ ወቦአ ውስቴትኪ። ተፈሥሒ እግዝእትየ ማርያም ድንግል ዘአስተርአየ እምኔኪ እግዚአብሔር ቃል ዘየዐርፍ በቅዱሳኒሁ። ተፈሥሒ እግዝእትየ ማርያም ድንግል ዘሠምረ ብኪ እግዚአብሔር ይትወለድ እምኔኪ ቃል ዘንሰግድ ሎቱ ምስለ አቡሁ ወመንፈስ ቅዱስ። ተፈሥሒ እግዝእትየ ማርያም እሙ አንቲ ለዘሐዋርያሁ አነ። ተፈሥሒ እግዝእትየ ማርያም ድንግል ዘወለድኪዮ ለአማኑኤል ዘዐቀበ ማኅተመ ድንግልናኪ እንበለ ሙስና እምድኅረ ልደቱ። ሰላም ለኪ እግዝእትየ ማርያም ድንግል እንተ ወለድኪ አምላከ እንዘ ኢይትነሠት መሠረተ ማኅፀንኪ። ሰላም ለኪ እግዝእትየ ማርያም ድንግል እንተ ወለድኪ ንጉሠ እንዘ ኢይትረኀው ወእንዘ ኢይትወለጥ አንቀጸ ማኅተመ ድንግልናኪ ወተሰመይኪ እሞ አመተ በልደተ መድኃኒነ ቅዱስ። ሰላም ለኪ እግዝእትየ ማርያም ድንግል እስመ ረከብኪ ሞገሰ እግዚአብሔር ምስሌኪ ጸልዪ ወሰአሊ ለነ ምሕረተ ኀበ ፍቁር ወልድኪ ከመ ይስረይ ለነ ኃጣውኢነ። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስሌነ ለዓለመ ዓለም አሜን። ወኮነ ሶበ ተፈጸመ መዋዕለ ፅንሳ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ወፅአ ትእዛዝ እምኀበ አውግስጦስ ቄሳር ንጉሥ በከመ ይጽሐፍ ኵሉ ዓለም። ወወፅአ ዮሴፍ እምሀገረ ናዝሬት ምስለ እግዝእትነ ቅድስት ድንግል በክልኤ ማርያም ወላዲተ አምላክ ከመ ይጸሐፍ ምስሌሃ። እንዘ ፅንስት ይእቲ። ወእንዘ ሀለዉ ህየ በጽሐ ዕለተ ወሊዶታ። ወአሜሃ መዋዕለ ቍር አመ 29 ለታኅሣሥ በሰርክ እሑድ ሰንበት። ወሀለወት አሐቲ በዓት በቤተልሔም ወቦአት እግዝእትነ ማርያም ወላዲተ አምላክ ህየ ወወለደት ወልደ ዘበኵራ ወጠልጠለቶ በአጽርቅት ወአስከበቶ ውስተ ጎል። ወሀሎ ላህም ዘነበረ ያስተናፍስ መልዕልተ ሕፃን። ርእዩኬ ኦ አኀዊነ ፍቁራን ዘንተ ትሕትና ወፍቅር እንዘ አምላክ ወፈጣሬ ኵሉ ውእቱ እስመ አስተርአየ ከመ ነዳይ ወተጠብለለ በአጽርቅት ወአንሶሰወ ምስለ ሰብእ ወጾረ ሕማማተ ከመ ይቤዙ ልሕኵቶ በደሙ ክቡር። ወንሕነሰ ነዳያን ወምስኪናን ኢንገብር ምሕረተ ወኢንነብብ ቃለ ጥዑመ ለአኀዊነ ወኢምግባረ ሠናይ ወኢንትሜሰሎ ለእግዚአብሔር ወኢበምንተኒ እምሠናያት። ወምንተ ናወሥእ እግዚአብሔር በዕለተ ፍዳ ሶበ ይብለነ አግብርት ሀካያን አይቴ ነበርክሙ ምንተ ገበርክሙ? ቀዳሚ ነገርኩክሙ በአፈ ነቢያት ወዳግም በሐዋርያት ወሣልስ በአፈ መምህራን እለ ቤተ ክርስቲያን ወኢተመየጥክሙ እምእከይክሙ ወእምዘኢይበቍዕ ምግባርክሙ። ወበእንተዝ ጸሎታ ወበረከታ የሀሉ ምስለ ኵልነ ሕዝበ ክርስቲያን ለዓለመ ዓለም አሜን። ሰላም ለአብ ወወልድ ወመንፈስ። ሰላም ለአብ ወወልድ ወመንፈስ። አሜን። ይደሉ ለአብ ወወልድ። አሜን። ይደሉ ለአብ ወወልድ። ይደሉ ለአብ ወወልድ። አሜን። ይደሉ ለአብ ወወልድ ወመንፈስ። አሜን። ይደሉ ለአብ ወወልድ ወመንፈስ። አሜን። ይደሉ ለአብ ወወልድ ወመንፈስ። አሜን። እግዚአብሔር። ይደልዎሙ ለአብ ወወልድ ወመንፈስ ቅዱስ። አሜን። ይደልዎሙ ለአብ ወወልድ ወመንፈስ ቅዱስ። አሜን። ይደልዎሙ ለአብ ወወልድ ወመንፈስ። አሜን። ይደልዎሙ ለአብ ወወልድ ወመንፈስ። አሜን። ይደልዎሙ ለአብ ወወልድ ወመንፈስ ቅዱስ። አሜን። ይደልዎሙ ለአብ ወወልድ ወመንፈስ ቅዱስ። አሜን። ይደልዎሙ ለአብ ወወልድ ወመንፈስ ቅዱስ። አሜን። ይደልዎሙ ለአብ ወወልድ። አሜን። ይደልዎሙ ለአብ ወወልድ ወመንፈስ ቅዱስ። አሜን። ይደልዎሙ ለአብ ወወልድ ወመንፈስ ቅዱስ። አሜን። ይደልዎሙ ለአብ ወወልድ ወመንፈስ። ኩሎሙ ለአብ ወወልድ። አሜን። ወመንፈስ ቅዱስ። አሜን። ኩሎሙ ለአብ ወወልድ ወመንፈስ ቅዱስ። አሜን። ኩሎሙ ለአብ ወወልድ ወመንፈስ ቅዱስ። አሜን። ስብሐት ወክብር ለሥሉስ ቅዱስ ይደሉ። አብ ወወልድ ወመንፈስ ቅዱስ ዕሩይ ሥሉስ ኩሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። ስብሐት ወክብር ለሥሉስ ቅዱስ ይደሉ። አብ ወወልድ ወመንፈስ ቅዱስ ዕሩይ ሥሉስ ኩሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። ስብሐት ወክብር ለሥሉስ ቅዱስ ይደሉ። አብ ወወልድ ወመንፈስ ቅዱስ ዕሩይ ሥሉስ ኩሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። ስብሐት ወክብር ለሥሉስ ቅዱስ ይደሉ። አብ ወወልድ ወመንፈስ ቅዱስ ዕሩይ ሥሉስ ኩሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። ቅዱስ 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 እግዚአብሔር ጸባኦት ፍጹም ምሉእ ሰማያተ ወምድረ ቅድሳተ ስብሐቲከ። ስብሐት ወክብር ለሥሉስ ቅዱስ ይደሉ። አብ ወወልድ ወመንፈስ ቅዱስ ዕሩይ ሥሉስ ኩሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። ስብሐት ወክብር ለሥሉስ ቅዱስ ይደሉ። አብ ወወልድ ወመንፈስ ቅዱስ ዕሩይ ሥሉስ ኩሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። ስብሐት ወክብር ለሥሉስ ቅዱስ ይደሉ። አብ ወወልድ ወመንፈስ ቅዱስ ዕሩይ ኩሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። አሜን። ክብር ለሥሉስ ይደሉ። ይደሉ። አብ ወወልድ ወመንፈስ ቅዱስ ዕሩይ ሥሉስ ኵሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። ስብሐት ወክብር ለሥሉስ ቅዱስ ይደሉ። ይደሉ። አብ ወወልድ ወመንፈስ ቅዱስ ዕሩይ ሥሉስ ኵሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። ስብሐት ወክብር ለሥሉስ ቅዱስ ይደሉ። ይደሉ። አብ ወወልድ ወመንፈስ ቅዱስ ዕሩይ ሥሉስ ኵሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። ስብሐት ወክብር ለሥሉስ ቅዱስ ይደሉ። ይደሉ። አብ ወወልድ ወመንፈስ ቅዱስ ዕሩይ ሥሉስ ኵሎ ጊዜ ይእዜኒ ወዘልፈኒ ወለዓለመ ዓለም አሜን። ቅዱስ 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 እግዚአብሔር ጸባኦት ፍጹም ምሉእ ሰማያተ ወምድረ ቅድሳተ ስብሐቲከ። በከመ አንኀልካ ቅድመ ጥቅማ ለኢያሪኮ በእደ ኢያሱ ገብርከ፣ ከማሁ አንሕል ጥቅመ ኃጢአትየ ወኃጢአተ ኵሉ ሕዝብከ። ክርስቶስ ስም ለዘይጼውዕዎ ኢየሱስ ክርስቶስ ውስተ መድኃኒት ለዘይበሎ ኢየሱስ ክርስቶስ ጽዋዐ መድኃኒት ከመ ይባርኩነ ይፈኑ አርዳኦ ለጸባኢነ ሒዝዎ ብልታሁ ነሢኦ። ክርስቶስ ዘአጽርዕቲሁ ምስሌሁ መስቀለ ሞቱ ተይኑ ገቦሁ ከፈትነ ቤተ ምዕራሁ ውስተ ደብተራሁ ኀበ ይትጋብኡ ለምሳሕ ሠርኮ አናራሁ። ስብሐት ሥጋከ በነቅዐ ደምከ ንረውዮ ኢየሱስ ክርስቶስ በግዕ ዘቀራንዮ ጸላኢከ ንትመነይ ከመ ንርአዮ ውስተ ሲያሐ ሱራፌ ለስእለተ ነደይ ሕማመ ሞትከ አምላካዊ ለቍስልና ይሬእዮ። ሥጋከ ንጸግዎ ወለነቅዐ ደምከ ንሰርዎ ኢየሱስ ክርስቶስ በግዕ ዘገቦ አይሁዳዊ ከሓዲ አሚነ ሥላሴ ዘአልቦ ኢተወልደ እማርያም ዘይቤለከ እመቦ አእኩራተ ዓለም ለይሁድ መክፈልት ርሂቦ። ተአምር ወመንክር ዘገብረ እግዚእነ ወአምላክነ መድኃኒነ ኢየሱስ ሣህሉ። ጸሎተ ስምዖን ገብርከ። እግዚኦ ትስዕሮ ለገብርከ በሰላም እግዚኦ በከመ አዘዝከ። እስመ ርእያ አዕይንትየ አድኅኖተከ። ከመ ትክሥት ብርሃነ ለአሕዛብ ወክብረ ለሕዝብከ እስራኤል። ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። አመ ትመጽእ ለኰንኖ ምስለ ደሙ ገቦአ አእጋረ አማኅፀንኩ ነፍስየ ውስተ እዴከ። ኢየሱስ ክርስቶስ እግዚአ ሰማያት ወምድር ይትዋቀስ በእንቲአየ ተኰርዖትከ ወተሠይጦትከ ከመ ገድብ ኅዳጥ ብሩር። ሃሌሉያ። በሣህለ ምሕረትከ ኢየሱስ አድኅነነ እምተሀጕሎ ሥጋ ወነፍስ። በአፈ ኵሉ ውዱስ ለዕሩቃን ልብስ ቅዳሴ ሥጋ ወነፍስ ዘኢትሰዓር ንጉሥ። ስብሐት ለከ ኢየሱስ ቃለ አብ ቅዱስ። ጐይታናን ኣምላኽናን መድሓኒናን ኢየሱስ ክርስቶስ ቅዱስ ኢኻ እሞ ቀድሰና፣ ንጹሕ ኢኻ እሞ ኣንጽሃና። ከምቶም ተዓረቕካዮም ተዓረቐና፣ ከምቶም ብዓይኒ ምሕረትካ ዝጠመትካዮም ንዓና ድማ ብዓይኒ ምሕረትካ ጠምተና። ወዲ ሰብ መወዳእትኡ እንተጸበቐ እዩ እሞ መወዳእታ ኩልና ጸብቐልና። ንዓለም ሰላም፣ ነዛ ዘለናያ ሃገር ሰላም፣ ንሃገርና፣ ንህዝብና፣ ንጎረባብትና፣ ኣብ መንጎና ሰላም ሃበና። ቅዱስ እግዚኣብሔር ኣምላኽና፣ እዚ ብዓለምና ወሪዱ ዘሎ ሕማም ድማ ንስኻ ቀንጥጠልና፣ ፈውሰ ምሕረትካ ለኣኸልና። ነዚ እንሪኦን እንሰምዖን ዘለና ውግእን ወረ ውግእን ድማ እግዚኣብሔር ኣምላኽና ንስኻ ንጉስ ሰላም ኢኻ እሞ ሰላምካ ሃበና፣ መዓት ኣቑርረልና። ቅዱስ እግዚኣብሔር ኣምላኽና ነቶም ዝቖሰሉ ቁስሎም ፈውሰልና፣ ነቶም ዝዓረፉ መንግስትኻ ኣውርሰልና፣ ነቶም ፋሕ ዝበሉ ድማ ኣክበልና፣ ነቶም ኣብ መሪሕነት ኣብ ስልጣን ዘለዉ ድማ ናብ ሰላም፣ ናብ ዘተ፣ ናብ ዕርቂ ክመጹ ድማ ንልቦም ተንክፍ። መልኣካ ቅዱስ ገብርኤል ልኢኽካ ተራድኣና ንበል። ኣቡነ ዘበሰማያት። ኣቦና። ድማ ኣብ ምድሪ ይኹን። እንጌራና ንዝበደሉና ኩሉ ኣድሕነና እምበር ሓይልን ዘላለም። ገብርኤል። ሰላም ለኪ። ድንግል ሰራዊት ሰላም ለኪ። እግዚኣብሔር ምሳኺ። በስመ አብ ወወልድ ወመንፈስ ቅዱስ አሐዱ አምላክ አሜን። ኣታ ሓወይ፣ ኣብዚ ልቦና እዚ ኹን፣ ምእንቲ ገዛእ ርእሶምን ምእንታኻን። ንጹህ መስዋዕቲ ኣብ ዘቕርብሉን ዘዕርጉሉን ግዜ ካብ ቤተ ክርስቲያን ከይወጻእካ ምሕረት ምእንቲ ክትረክብ ስርየት ሓጢኣት ለምን። ነቲ ምእንታኻ ዝጽልን ዘቕርብን ካህን ኣይትሕደጎ ደኣ፣ ከመይ ከምቲ ነቲ ዘይተጠመቐ ዘውጽእዎ ሓቢርካ ከይትወጽእ፣ ኣብ ውሽጢ ቤተ ክርስቲያን ኮይንካ ደኣ ነቲ ካህን ጽን በሎ። ነቲ ምእንታኻ ዝልምኖ ስርየትን ምእንቲ ኩሎም ሓጥኣን ኣምላኾም ከናሕስየሎም ዝልምኖን ስማዕ። ኣታ ሰብ፣ ስርየት ሓጢኣት ክትቅበል እንተ ደኣ ትደሊ ኮይንካስ፣ ስለምንታይ ካብ ቤተ ክርስቲያን ትወጽእ? ስለምንታይከ ካልእ ምእንታኻ ደኒኑ ምሕረት ዝልምን? ንስኻ ብማሕተም ሰማያዊ መርዓዊ ክርስቶስ ሕቱም ክነስኻ ደኣ ስለምንታይ ከንቱ ኮይንካ በቲ ግዜ እቲ ካብ ሃገር ናብ ሃገር ብልብኻ ትዘውር? እምበኣር ቤተ ክርስቲያን ንደገ ከተውጽኣካ እያ። ባዕዲ ኣብ ማእከላ ስለ ዘይርከብ፣ ንስኻ ንዘለኣለም ናብኣ ምእንቲ ከይትኣቱ ኣፍ ደጊኣ ክትዓጽወልካ እያ። መርዓዊኣ ኣብ ዝመጾ ግዜ፣ ሕጽይቱ ንመርዓዊኣ ማዕጾ ትኸፍተሉ፣ ትምግቦ እውን። ባዕዲ ግና ኣይተዋህቦን እሞ ካብኡ ኣይጥዕምን እዩ። ኣብ ግዜ ከብካቡ ስግኡ ክብላዕ ፍጹም መግቢ ገይሩ ዝስውእ መርዓዊ ዝረኣየ መን ኣሎ? ወዲ እግዚኣብሔር ኣብዛ ዓለም እዚ ሓድሽ ግብሪ ገበረ። ዓለም ካብ ዝፍጠር ከኣ ብዘይክኡ ከምኡ ዝገበረ የልቦን። ኣብ ግዜ መርዕኡ ካብኡ ክበልዑን ብእኡ ዝኣምን ከኣ ክሳዕ ዘለኣለም ህያው ኮይኑ ክነብርን ኣብ ቅድሚ ሃዋርያት ቅዱስ ስግኡን ክቡር ደሙን ሰርዐ። ኣብ ግዜ መርዕኡ መብልዕን መስተን ዝኾነ ድማ ባዕሉ ኢየሱስ ክርስቶስ እዩ። ቅዱስ ስግኡን ክቡር ደሙን ክሳዕ ዘለኣለም ንስርየት ሓጢኣት ብእኡ ህያዋን ክንከውን ዝሃበና ኣምላኽና ብሩኽ እዩ። ንዕኡ ክሳዕ ዘለኣለመ ዓለም ምስጋና ይኹን። ኣሜን። ናይ ንስሓ ጸሎት። ኦ ጐይታ ኵሉ ዓለም፣ ዝጠሓስካ እግዚኣብሔር፣ ኣብ ቁስሊ ነፍስናን ስጋናን መንፈስናን ትፍውስ ንስኻ ኢኻ። ብኣፍ ሓደ ወድኻ ብጐይታናን ኣምላኽናን መድሓኒናን ኢየሱስ ክርስቶስ ነቦና ጴጥሮስ፣ ንስኻ ከውሒ ኢኻ፣ ኣብ ርእሲ እዛ ከውሒ እዚኣ ንቤተ ክርስቲያነይ ክሃንጻ እየ፣ ናይ ሲኦል ኣፍ ደጌታት ኣጋንንቲ ከጥፍእዋን ከናውጽዋን ኣይክእሉን እዮም። መፍትሕ መንግስተ ሰማያት ንዓኻ ክህበካ እየ፣ ኣብ ምድሪ ዝኣሰርካዮ ኣብ ሰማይ ዝተኣስረ ክኸውን እዩ፣ ኣብ ምድሪ ዝፈታሕካዮ ድማ ኣብ ሰማይ ዝተፈትሐ ክኸውን እዩ ዝበልካዮ ንስኻ ኢኻ። ሰብኡትን ኣንስትን ባሮትካ ኩሎም በብስሞም ብቃል መንፈስ ቅዱስ ዝተፈትሑን ናጻ ዝወጹን ይኹኑ። ሓጥእን በደለኛን ዝኾንኩ ብኣይ ብቃል ባርያኻ እውን ፍልጠትን ብዘይ ፍልጠትን እንተበደሉ፣ ኦ ጐይታ፣ ነዞም ኣገልገልትኻ ኣቦታተይን ኣዴታተይን ኣሕዋተይን ኣሓተይን ኣጽኒዕካ ሓልዎም ተማሕጸኖምን። ከምኡ ሓጢኣተኛን በደለኛን ዝኾንኩ ንዓይ ትሑት ባርያኻ ፍትሓኒ። ብኣፍ ስሉስ ቅዱስ ኣብ ወልድ መንፈስ ቅዱስ ዝተፈትሑን ናጻ ዝወጹን ይኹኑ። ሓጥእን በደለኛን ዝኾንኩ ብኣይ ብቃል ባርያኻ እውን ዝተፈትሑ ይኹኑ። ኦ መሓሪ በዓል ብዙሕ ምሕረት፣ መፍቀር ሰብ ዝኾንካ እግዚኣብሔር ኣምላኽና፣ ናይ ዓለም ሓጢኣት እተርሕቕ፣ ናይ ሰብኡትን ኣንስትን ባሮትካ ንስሖም ትቐበል፣ ናይ ዘለኣለም ህይወት ብርሃንካ እውን ኣብርሃሎም። ኦ ጐይታ፣ ኩሉ ሓጢኣቶም ሕደገሎም፣ ንስኻ ለዋህ መፍቀር ሰብ ኢኻ እሞ። እግዚኣብሔር ኣምላኽና በዓል ብዙሕ ምሕረት፣ መዓትካ ዝረሓቐ፣ ምሕረትካ ዝበዝሐ ጻድቕ፣ ንዓይ ንባርያኻ ሓጢኣተይ ስረየለይ። ንኹሎም ሰብኡትን ኣንስትን ባሮትካ እውን ካብ በደልን ካብ መርገምን ኣድሕኖም። ኦ ጐይታ፣ ብእንዛረቦን ብእንሰርሖን ብእንሓስቦን ኩሉ ንዓኻ ተበደልናካ። ሕደገልና፣ ስረየልና፣ ናሕስየልና፣ ይቕረ በለልና። እግዚኣብሔር ኣምላኽና፣ ንስኻ ለዋህ መፍቀር ሰብ ኢኻ እሞ፣ ኦ ጐይታ፣ ዝተፈታሕና ናጻ ዝወጻእናን ግበረና። ንኹሉ ትኹሃን ፍትሓዮም። ሓጢኣተኛ ዝኾንኩ ንዓይ ንኣገልጋሊኻን ፍትሓኒ። ኦ ጐይታ፣ ንርእሰ ሊቃነ ጳጳሳትና ብፁዕ ኣባ እንጦንዮስ ዘክሮ፣ ንብፁዕ ጳጳስና ኣባ መቃርዮስ ዘክሮ፣ ኣምላኽና ነዊሕ ዘመናትን ንብዙሕ ዓመታትን ነዊሕ ዘመናትን ብጽድቅን ብሰላምን ሓልወልና። ኦ ጐይታ፣ ንመራሕቲ ሃገርን መመሓደርትን ፍርሃት ስምካን ምስትውዓልካን ጥበብካን ምልኣዮም። ኦ ጐይታ፣ ንሊቃነ ጳጳሳትን ንኤጲስቆጶሳትን ንቀሳውስትን ንዲያቆናትን ኣናጉስ መዘምራንን ደናግልን መነኮሳትን ረዳእን ጠዋርን ዘይብለን ዘኽታማትን ሰብኡትን ኣንስትን ኣረገውትን ህፃናትን ኣብዛ ቅድስት ቤተ ክርስቲያን ቆይሞም ንዘለዉ ንጹሓን ኩሎም ዘክር፣ ብእምነት ክርስቶስ ኣጽንዓዮም። ነፍሳተ ኣግብርቲከ ወኣእማትከ ኩሎም ክርስቶሳውያን፣ ነፍሲ ኩሎም ሰማዕታት ነፍሶም ምስ ኣብርሃምን ይስሐቅን ያዕቆብን ኣንብር። ንኣና እውን ካብ ኩሉ በደልን መርገምን ካብ ክሕደትን ካብ ሓሲኻ ምምሓልን ምጉዓዝን ኣድሕነና። ክሕደትን ብርኽሰትን ምስ ከሓድትን ለወጥቲ ሃይማኖትን ምስ ኣረማውያንን ካብ ምጽንባር ኣድሕነና። ኦ ጐይታ፣ ጥበብን ሓይልን ልብን ምስትውዓልን ኣእምሮን ሃበና። ኩሉ ሳዕ ካብ ዝፈታተነና ኩሉ ግብሪ ሰይጣን ካብ ሕጂ ክሳብ ንዘለኣለም ፈጺምና ከም እንርሕቕ ግበረና። ኦ ጐይታ፣ ፍቓድካን ድሌትካን ኩሉ ሳዕ ክንፍጽም ሃበና። ስምና ምስ ኩሎም ቅዱሳንን ሰማዕታትን ኣብ መንግስተ ሰማያት ኣብ መጽሓፈ ህይወት ጸሓፈልና። ብጐይታና ኢየሱስ ክርስቶስ ምስኡን ምስ መንፈስ ቅዱስን ምስጋናን ስልጣንን ብኡ ዘለካ ሎምን ኩሉ ሳዕ ንዘለኣለመ ዓለም ኣሜን። ናብ ሰማያት ድማ ዘልዓልካዮ ንስኻ ኢኻ። ማእለያ ብዘይብሉ ብዝሒ ምሕረትካ ምድሓንና ሓዲስ መገዲ መራሕኻና። ኦ መሓሪ መፍቀር ሰብን ምስጢር ቅድስናኻ ክንፈልጥን ንዓና ንነዳያን ህዝብኻ ለበምካና እዩ። እዚ ዝሰርዓኻልና ድማ ክብሪ እዩ። ክብሪ ድማ ምስጉን እዩ። እግዚኣብሔር ኣምላኽና ለዋህ መፍቀር ሰብ ልማኖና ተቐበል፣ ናብ ኣዳራሽ ቅድስናኻ ክንኣቱ ሃይማኖት ኮይንና፣ እታ ንኣገልግሎትካ ዝተሰርዐት ምስጢር ቃል ክነንብብን ብቑዓት ግበረና። ግብሪ ሓጢኣትን ርኹስ ሕሊናን ካባና እተርሕቕ ብርሃን ጎይትነትካ ኣብርሃልና። ውያን ክቐርብዎ ዘይኽእሉ ዝባላዕ ሓዊ ሃብቲ መንፈስ ቅዱስ። ከመይ እኩይ ሕልና ዘንድድን ዘጥፍእን ንሱ እዩ። ኣዒንቲ ልባትና ፍልጠት ሃብ፣ ከናፍርና እውን ካብ እኩይ ነገር ሓሉ። ሰላም ሃበና፣ ጽድቂ መሃረና፣ ልብስና ፈውሲ ሕማምናን ናይ ፍጥረትና ሓኪም ንስኻ ኢኻ። ነዚ ቅዱስ ምስጋና ምስጢር ግበረና። ሰማያት ዘሎ ሰናይ መኣዛ ዘሎ መስዋእቲ ብዘይ ነውርን ርስሓትን ምእንቲ ከነቕርበልካ፣ ኩሉ እኩይ ሕልና ካባና ኣርሕቕ። ብብዝሒ ሳህልኻን ምሕረትካን ነዚ ልዕሊ ኩሉ ምስጢራት ዝኾነ ሰማያዊ ምስጢር ምእንቲ ክንፍጽም ከኣ እታ ንነፍስን ስጋን እትወግእ ፍትወት ኣርሕቐልና። ንዓኻ ምስ ለዋህ ሰማያዊ ኣቦኻን ምስ ምሕጉይ መንፈስ ቅዱስን ምስጋናን ዕብየትን ክብርን ነዕርገልካ ኣለና ንዘለዓለመ ዓለም። ኣሜን። ኦ ልዑል እግዚኣብሔር ኣምላኽና፣ ንምድሓንና ነዚ ዓብዪ ምስጢር እዚ ዝመሃርካና፣ ንሕና ትሑታት ባሮትካ ኣብ መሰዊእኻ ኣገልገልቲ ክንከውን ዘይብቑዓት ክነስና ዝጸዋዕካና ንስኻ። ኦ መምህርና፣ እዚ ኣገልግሎት እዝን ስርዓት ቅዳሴን ናብ ፍርዲ ከየውድቐና ኣብ ቅድሜኻ፣ ኣብ ቅድሚ ዓብዪ ጎይትነትካ እነቕርበልካ መባእ ምስጋናን ውዳሴን ዕብየትን ተድላን ብዘለዎ ኣብ መቕደስካ ክንፍጽም ብሓይሊ መንፈስ ቅዱስ ብቑዓት ግበረና። ኦ ወሃብ መድኃኒት ጸጋ እትልእኽ እግዚኣብሔር፣ ነፍሲ ወከፍ ኣብ ኩሉን ብኩሉን እትገብርን፣ ኦ ጎይታ ኣምኃነ ኣብ ቅድሜኻ ቅብልቲ ከም እትኸውን ግበረልና። ኦ ጎይታናን ኣምላኽናን፣ ንልምነካን ንማልደካን ኣለና፣ ንህዝብኻ ብምኽንያት ሓጢኣቶምን ብፍላይ ድማ ብኣይ ብሓጥእ ባርያኻ ብምኽንያት ኣበሳይ ኣይትሕደጎም። እዛ ቅድስናኻ ከምቲ ሃብቲ መንፈስ ቅዱስ ቅድስቲ እያ። ብጎይታና ኢየሱስ ክርስቶስ ክብርን ምስጋናን ጽንዓትን ዝግብኦ ምስኡን ምሳኻ ማዕረ ምስ ዝኾነ ምሕወይ መንፈስ ቅዱስን ሎምን ኩሉ ሳዕ ንዘለዓለመ ዓለም ኣሜን። ሃሌሉያ። ኣነስ ብብዝሒ ምሕረትካ ኣብ ቤትካ ክኣቱ እየ፣ ንዓኻ ብምፍራህ ኣብ ኣዳራሽ መቕደስካ ክሰግድ እየ። ኦ ጎይታ፣ ምህልላ ኣፈይ ስለ ዝሰማዕካኒ፣ ብምሉእ ልበይ ክግዛኣልካ እየ። እዞም መላእኽትኻ ክዝምረልካ እየ፣ ኣብ ኣዳራሽ መቕደስካ ድማ ክሰግድ እየ። ካህናትካ ጽድቂ ይለብሱ፣ ጻድቃንካ ከኣ ብሓጎስ ደስ ይብሎም። ብስምዒ እዛ ትነጽገኒ እሞ እነጽህ፣ ትሓጽበኒ፣ ካብ በደል ከኣ እጽዕዱ። ካብ ኣበሳይ ኣንጽሃኒ፣ ካብ ሓጢኣተይ ድማ ሕጸበንን ኣንጽሃንን፣ ካብ ዝተሰወረኒ ኣንጽሃኒ፣ ንባርያኻ ከኣ ባዕድ ኣምልኾ። ሰማያዊ ሕብስቲ ሃብካዮም፣ ደቂ ሰብ ሕብስቲ መላእኽቲ በልዑ። ኣእዳወይ ብንጹህ እሓጽብ፣ ኦ ጎይታ፣ መሰውኢኻ ድማ እዕውድ ኣለኹ። ኣብ ድንኳንካ ዞርኩ፣ መስዋእቲ ሰዋእኩ፣ እልል በልኩሉ። ኣብ ቅድሚ እቶም መከራ ዘጽግቡኒ መኣዲ ሠራዕካለይ። ንርእሰይ ድማ ብዘይቲ ቀባእካዮ፣ ጽዋእካ ጽኑዕ ዒርዎ ከኣ። ህይወት እግዚኣብሔር ከኣ፣ ቤት እግዚኣብሔር ከኣ ነዊሕ ዘመን ምእንቲ ክነብር፣ ብኹሉ ዘመን ህይወተይ ምሕረትካ ይስዓበኒ። ኦ ጎይታ ኣድሕን፣ ኦ ጎይታ ኣድሕን፣ ኦ ጎይታ ኣቃንዕ፣ ኦ ጎይታ ኣድሕን፣ ኦ ጎይታ ኣቃንዕ፣ ንኣብን ንወልድን መንፈስ ቅዱስን ዘለዓለመ ዓለም ኣሜን። በስመ አብን ወልድን መንፈስ ቅዱስን አሐዱ አምላክ። መንፈስ ቅዱስ በአኻ ካብ ሰማየ ሰማያት ወሪዱ ነዚ መሥዋዕቲ ዘጽልለላን ዝቕድሰላን እዛ ዕለት እዚኣ ክንደይ ተፍርያ፣ እዛ ሰዓት እዚኣ ክንደይ ተስደምም እያ። ሰላመ እግዚኣብሔር ምሳይን ምስ ኩልኹምን። ምእንቲ ኩሉ ብጽሞናን ብፍርሃትን ቁሙን ጸልዩን። መስቀለ አብርሃም በከዋክብት አሰርገወ ሰማየ እምቅሉሰ ፀሐየ አርአየ። መስቀለ አብርሃም በከዋክብት አሰርገወ ሰማየ። ምእመናን ቤተ ክርስቲያን በጊዜ ቅዳሴ ወኢሰምዐ ዘመሀሩነ ሐዋርያት። እግዚአብሔር። ገሊላ ምጽዋዕና መርዓ ዝኸድካ እሞ ዝባረኽካሎም ነቲ ማይ እውን ናብ ወይኒ ዝለወጥካዮ፣ ነዚ ኣብ ቅድሜኻ ዝቐረበ ወይኒ ከምኡ ግበሮ። ሕጂ እውን ባርኮ ኣንጽሃዮም። ኩሉ ሳዕ ንህይወት ነፍስናን ስጋናን መንፈስናን ይኹን። ኦ ኣብ፣ ወልድ፣ መንፈስ ቅዱስ ምሳና ኩን እሞ ወይኒ ደስታን ሓጎስን ምላእ፣ ንሰናይ ነገርን ንህይወትን ንመድሓኒትን ንስርየት ሓጢኣትን ንልቦናን ንፈውስን ንምኽሪ መንፈስ ቅዱስን ይኹን ሎምን ኩሉ ሳዕ ንዘለዓለመ ዓለም። ብሓቂ ሰብ ዝኾንካ ኣምላኽ ካብ ክቡር ደምካ ንዝሰትዩ ንጹህን ጥዑምን በረኸትን ይኹን። ኣሜን። ኩሉ ዝሓዘ እግዚኣብሔር ኣምላኽና ብሩኽ እዩ። ኣሜን። ወልድ ዋሕድ ጎይታና መድሓኒናን ኢየሱስ ክርስቶስ እውን ብሩኽ እዩ። ኣሜን። ንኹልና መጸናንዕን ምንጭን ዝኾነ መንፈስ ቅዱስ ጰራቅሊጦስ እውን ብሩኽ እዩ። ኣሜን። ኩሉ ዝሓዘ እግዚኣብሔር ኣምላኽና ኣሜን። ወልድ ዋሕድ ጎይታና መድሓኒና ኣሜን። ንኹልና መጸናንዕን ምንጭን ዝኾነ ጰራቅሊጦስ መንፈስ ቅዱስን ብሩኽ እዩ። ኣሜን። ዘለዓለም ማዕረ ንዝኾኑ ንስሉስ ቅዱስ ኣብን ወልድን መንፈስ ቅዱስን ክብርን ምስጋናን ይግባእ። ኣቦታተይን ኣሕዋተይን፣ ምእንትዚ መስዋዕቲ እዚ ጸልዩ። እግዚኣብሔር ዝለመንካዮ ኩሉ ይስማዕኻ። ናይቲ በኩሪ ክርስቶስ ካህናት ዝኾነ መልከ ጼዴቅን ኣሮንን ዘካርያስን መስዋዕቲ ከም ዝተቐበለ መስዋዕትኻን ቁርባንካን ይቀበለልካ። ንበል። ኣቡነ ዘበሰማያት ሰማያት ትነብር ኣቦና፣ ስምካ ይቀደስ፣ መንግስትኻ ትምጻእ፣ ፈቃድካ ከምታ ኣብ ሰማይ ኣብ ምድሪ ይኹን። ናይ ዕለት እንጀራና ሎሚ ሀበና፣ ንሕና ንዝበደሉና በደሎም ከም ዝሓደግና በደልና፣ ካብ ክፉእ ኣድሕነና፣ ኣይተእትወና፣ መንግስትን ሓይልን ክብርን ንዘለኣለም ናትካ እዩ። ኣሜን። ኦ እግዝእትየ ማርያም፣ ብናይ ቅዱስ ገብርኤል መልኣክ ሰላምታ ሰላም እብለኪ ኣለኹ። ብሕልናኺ ድንግል ኢኺ፣ ብስጋኺ እውን ድንግል። ኣደ እግዚኣብሔር ጸባኦት ጎይታ ሰራዊት ሰላም እብለኪ ኣለኹ። ፍረ ከርስኪ ብሩኽ እዩ። ኦ ፍስሕቲ ደስ ይበልኪ። ኢየሱስ ክርስቶስ ምእንታና ምሕረት ለምንልና። ኣሜን። ኦ ኣባይ ቀሲስ ጸሎትካ ቅድስት ዘክረኒ። እግዚኣብሔር ንክህነትካ ይሓልዋ፣ መስዋዕትኻን ቁርባንካን ብብሩህ ገጹ ይቀበለልካ። ኦ ጎይታ ከተድሕነኒ ስመር ንበል ሰለስተ ግዜ። ኦ ጎይታ ከተድሕነኒ ስመር፣ ኦ ጎይታ ከተድሕነኒ ስመር፣ ኦ ጎይታ ከተድሕነኒ ስመር። ኣብዚ ዘለናዮ ብፍርሃት እግዚኣብሔር ደው ንበል። አሐዱ አብ ቅዱስ አሐዱ ወልድ ቅዱስ አሐዱ ውእቱ መንፈስ ቅዱስ። ቡሩኽ ሰሙን ብሓድነት። ሕያውነትካ ሠናያት ኣለና ኣብ ዜና ይኹን። ልዕሊ ብጻዩ፣ ኣብ ልዕሊ ዝኾነ ልቡ በቀልን መንፈስ። ዓለም እዛ ኃጢአት ሥልጣን ኣለና። ባሮትካ ኣገልጋሊ ይኸውን ኣብ ቅድመ ልቢ ኣብ ጠን ዘልናካ ናይ ሰብ ኩሉ ፍጥረት ናይ ኃጢአትና ባርኸን ኣግበረን ኣዮም ኩሎም ታተ ኣግብርቲ በልና። ና ድማ ፍርሃት ስምካ ምልኣና ኣድካ ምስጋናን ክብርን ንኣኻ ነቕርብ። ዘለዓለም። ይኩን ደሙ ቶና ናቱ እምነት ብንጹሕ በና ንልምን ኣሎና። ኣሜን። ክሳዕ መፈጸምታና ብኅብረት መንፈስ ቅዱስ ኮና በርና ንልምን ኣሎና። ኣሜን። እግዚኣብሔር ኣብ ኩሉ መከራ ትዕግሥትን በና ትዕግሥት ነፍሳትና ንልምን ኣሎና። እግዚኣብሔር ምስኦም ክቖጽረና ቅዱሳን ነቢያት ንልምን ኣሎና። ንሳቶም ከም ዘስመርዎ ንሕና እግዚኣብሔር ምእንቲ ክህበና ዕድሎም እውን ክኸፍተና ሐዋርያት ንልምን ኣሎና። ናቶም ሰማዕትነት ክፍጽም እግዚኣብሔር ክህበና ምእንታን ሰማዕታት ንልምን ኣሎና። ኣሜን። ብንጹሕ ልቦና ናይ ቃል ብዘይ ጉድለት ከቃንዑ ቤተ ክርስቲያን ኣገልገልታ ንሳቶም እዮም እሞ እግዚኣብሔር ነዊሕ ዘመን ንዓቶም ክህበና ኣንጦንዮስን ምእንቲ ብፁዕ ሊቀ ጳጳስና ኣባ መቃርዮስን ንልምን ኣሎና። እግዚኣብሔር ናይ ቶም በል ምእንቲ እግዚኣብሔር ፍጹም ቅልጥፍና ክህቦምን ሮምን ክዝክርን ምእንቲ ዲያቆን ንልምን ኣሎና። እግዚኣብሔር ድሌት እምነቶም ክፍጽሙ ትግሃት ክህቦም ምእንቲ ዲያቆናት፣ ጸሓፍቲ መጻሕፍትን መዘምራንን ንልምን ኣሎና። ኣሜን። እግዚኣብሔር ልመናኦን ክሰምዕን ዝዓዘዘ ጸጋ መንፈስ ቅዱስ ኣብ ልበን ከሕድርን ጻማአን ክቕበልን ምእንቲ መበለታትን ረዳኢ ዘይብለንን ንልምን ኣሎና። ኣሜን። ኦ ጐይታ ይቕረ በለልና። እግዚኣብሔር ኣኽሊል ድንግልና ክህቦም ንእግዚኣብሔር ውሉድን ኣዋልድን ክኾኑ ጻማኦም ድማ ክቕበል ምእንቲ ደናግል ንልምን ኣሎና። ኣሜን። ኦ ጐይታ ይቕረ እግዚኣብሔር ዓስቢ ትዕግሥቶም ክህቦም ምእንቲ ዕጉሳት ሰባት ንልምን ኣሎና። ኣሜን። ኦ ጐይታ ይቕረ በለልና። ብንጽህና ኮይኖም ክሕልዉ እግዚኣብሔር ፍጹም ሃይማኖት ክህቦም ምእንቲ ህዝባውያንን ምእመናንን ንልምን ኣሎና። ኣሜን። ኦ ጐይታ ይቕረ በለልና። እግዚኣብሔር ሠናይ ዕድልን ኃጢአት ንምስትስራይ ናይ ካልኣይ ልደት ጥምቀት ክህቦምን ብማኅተም ቅድስት ሥላሴ ክሃትሞምን ምእንቲ ሓደስቲ ኣመንቲ ንልምን ኣሎና። ኣሜን። ኦ ጐይታ ይቕረ እግዚኣብሔር ኣብ መዋእሉ ብዙሕ ሰላም ክህቦም ምእንቲ መፍቀሬ ኣምላኽ መራሕ ሃገርና ንልምን ኣሎና። ኣሜን። ኦ ጐይታ ይቕረ እግዚኣብሔር ፍርሃቱን ጥበቡን ክህቦም ምእንቲ መኳንንትን ሰብ ሥልጣንን ንልምን ኣሎና። ኣሜን። ኦ ጐይታ ይቕረ እግዚኣብሔር ንነፍሲ ወከፍ ዝጥዕሞን ዝሕሾን ድልየቱን ኣቐዲሙ ክሓስበሉን ክሓልየሉን ምእንቲ ኩሉ ዓለም ንልምን ኣሎና። ኣሜን። ይቕረ እግዚኣብሔር ብመገዲ የማን ክመርሖምን ናብ መሕደሪኦም ከኣ ብሰላም ክመልሶምን ምእንቲ ብባሕርን ብየብስን ዝነግዱ ሰባት ንልምን ኣሎና። ኣሜን። እግዚአብሔር ምእንቲ ነናይ ዕለቱ ሲሳዮም ክህቦም ምእንቲ ጥሙያትን ጽሙኣትን ንልምን ኣሎና። እግዚኣብሔር ፈጺሙ ከረጋግኦም ምእንቲ ሕዙናትን ጕሁያትን ንልምን ኣሎና። እግዚኣብሔር ካብ ማእሰርቶም ክፈትሖም ምእንቲ እሱራት ንልምን ኣሎና። ኣሜን። ጎይታ ይቕረ በለልና። እግዚኣብሔር ነናብ ሃገሮም ክመልሶም ምእንቲ ምሩኻት ንልምን ኣሎና። ኣሜን። ጎይታ ይቕረ በለልና። እግዚኣብሔር ትዕግስትን ቅኑዕ ትምህርትን ክህቦም ፍጹም ዋጋ ጻማኦም እውን ክኸፍሎም ምእንቲ ዝተሰዱ ሰባት ንልምን ኣሎና። ኣሜን። ጎይታ ይቕረ እግዚኣብሔር ብቕልጡፍ ክፍውሶም ምሕረቱን ጸጋኡን ክልእከሎም ምእንቲ ሕሙማትን ድውያትን ንልምን ኣሎና። ኣሜን። ጎይታ እግዚኣብሔር ናይ ዕረፍቲ ቦታ ክህቦም ምእንቲ እቶም ካብ ቅድስት ቤተ ክርስቲያን ዝሞቱ ሰባት ንልምን ኣሎና። ኣሜን። ጎይታ ይቕረ እግዚኣብሔር በደሎም ከይሓሰበ ካብ ቁጥዓኡ ናብ ምሕረት ተመሊሱ ፍጹም ዕረፍቲ ክህቦም ምእንቲ ዝበደሉ ኣቦታትናን ኣሕዋትናን ኣሓትናን ንልምን ኣሎና። ኣሜን። ጎይታ ይቕረ በለና። እግዚኣብሔር ዝናም ኣብ ዘድልዮ ስፍራ ከዝንም ምእንቲ ዝናም ንልምን ኣሎና። ኣሜን። ጎይታ ይቕረ እግዚኣብሔር ንኣፍላግ ክሳዕ ወሰኖምን ዓቕሞምን ክመልእ ምእንቲ ማያት ኣፍላግ ንልምን ኣሎና። ኣሜን። ጎይታ ይቕረ እግዚኣብሔር ንምድሪ ዝዝራእን ዝዕጸድን ፍረ ክህባ ምእንቲ ፍረ ምድሪ ንኹልና ብጸሎት ንእንልምን መንፈስ ሰላም ክኸድነና ንልምን ኣሎና። ኣሜን። ጎይታ ይቕረ በለልና። እምበኣር ብመንፈስ ቅዱስ ናብ ጸግዑ ክንዓቢ ብስሙ ኣብ መሰረት ነቢያትን ሃዋርያትን ጸሎትና እግዚኣብሔር ኣምላኽና ቀሪብና ንለምኖ። ተንሥእ ለጸሎት። ተሣሃለነ። ሰላም ለኩልክሙ። መንፈስከ። ስገድ ወመንፈስ ቅዱስ ዘሠለስቱ አሐዱ። ስገድ። ወላዲተ አምላክ። አንቲ ውእቱ ተጾርኪ እምእሳት ብሩክ ዘነሥአ መቅደስ ዘይሰሪ ኃጢአተ ወይደመስስ ጌጋየ። ዝውእቱ ዘእግዚአብሔር ቃል ዘተሰብአ እምኔኪ ዘአዕረገ ናሁ ርእሶ ዕጣነ ወመሥዋዕተ ሥሙረ ንሰግድ ለከ ክርስቶስ ምስለ አቡከ ሰማያዊ ወመንፈስከ ቅዱስ ማሕየዊ እስመ መጻእከ ወአድኀንከነ። መልአክ ናብኣ ኣትዩ ኣብ ቅድሚኣ ደው ኢሉ፣ ኦ ምልእተ ጸጋ ተሓጐሲ፣ ደስ ይበልኪ፣ ባህ ይበልኪ በላ። እግዚኣብሔር ምሳኺ እዩ። ንስኺ ካብ ኣንስቲ ብርኽቲ ኢኺ። ፍረ ከርስኺ እውን ብሩኽ እዩ። ሓጢኣትና ክሓድገልና ፍቁር ወድኺ ኢየሱስ ምእንታና ምሕረት። እግዚኦ ተሣሃለነ። ሰላም ለኵልክሙ። ምስለ መንፈስከ። ስብሐት ወክብር ለሥሉስ ቅዱስ ይደሉ። ይደሉ ለአብ ወወልድ ወመንፈስ አብ ወወልድ ወመንፈስ ቅዱስ ጊዜ። አሜን። ስብሐት ወክብር ለሥሉስ ይደሉ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ኩሎ ጊዜ ይእዜኒ ወዘልፈኒ ለዓለመ። አሜን። ስብሐት ወክብር ለሥሉስ ቅዱስ ይደሉ። ይደሉ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ይእዜኒ ወዘልፈኒ ለዓለመ ለዓለም። አሜን። ስብሐት ወክብር ለሥሉስ ቅዱስ ይደሉ። ይደሉ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ጊዜ ይእዜኒ ለዓለመ ለዓለመ ዓለም። አሜን። ጸሎትከ ዘክረኒ። እግዚኣብሔር መሥዋዕትከ የምዕዝ፣ መዓዛ ዕጣን ክህነትከ ከዓ ብጽድቂ ይሐሉ። ናይቶም ኣብ በኵሪ ቤተ ክርስቲያን ክርስቶስ ዘለዉ መሥዋዕቲ መልከ ጼዴቅን ዕጣን ኣሮንን ዘካርያስን ከም ተቐበለ ይቀበለልካ። ይፍቲ። መሥዋዕትከ ክህነትከ ብጽድቂ ይሐሉ። ናይ ዕጣን ኣሮን ዘካርያስን ካህናት ከም ተቐበለ ይቀበለልካ። ይፍቲ። ቅዱስ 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 እግዚኣብሔር ጸባኦት ሰማያት ወምድር። ስብሐት ወክብር ለሥሉስ ቅዱስ ይደሉ። ይደሉ ለአብ ወወልድ ወመንፈስ ቅዱስ። አብ ወመንፈስ ቅዱስ ኅሩይ ኵሎ ጊዜ ይእዜኒ ወዘልፈኒ ለዓለም ወለዓለመ ዓለም። አሜን። ስብሐት ወክብር ለሥሉስ ቅዱስ ይደሉ። ይደሉ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ኅሩይ ኵሎ ጊዜ ይእዜኒ ወዘልፈኒ ለዓለም ወለዓለመ ዓለም። አሜን። ስብሐት ወክብር ለሥሉስ ቅዱስ ይደሉ። ይደሉ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ኅሩይ ኵሎ ጊዜ ይእዜኒ ወዘልፈኒ ለዓለም ወለዓለመ ዓለም። አሜን። ስብሐት ወክብር ለሥሉስ ቅዱስ ይደሉ። ይደሉ ለአብ ወወልድ ወመንፈስ ቅዱስ። አብ ወወልድ ወመንፈስ ቅዱስ ኅሩይ ኵሎ ጊዜ ይእዜኒ ወዘልፈኒ ለዓለም ወለዓለመ ዓለም። አሜን። ቅዱስ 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 እግዚአብሔር ጸባኦት ፍጹም ምሉአ ሰማያት ወምድር ስብሐቲከ። ከምኡውን ኣብ ክልተ ወገን ድንግል። ኣሐዱ ዘይኣምን ዘበለ ጳውሎስ ከም ዝበሎ ክሳዕ እቲ ሓድሽ ምጽኣት ጐይታ ዝተፈልየ ይኹን። ቀዳማይ መልእኽቲ ሃዋርያ ጳውሎስ ናብ ሰብ ቆሮንቶስ ምዕራፍ 12 ካብ ፍቕዲ 28 ክሳብ ፍጻሜ። እምበኣርከስ ንስኻትኩም ሰብነት ክርስቶስ ኢኹም፣ ነፍሲ ወከፍኩም ከኣ ኣካላቱ ኢኹም። ኣምላኽ ከኣ ኣብታ ቤተ ክርስቲያን ብመጀመርታ ሃዋርያት፣ ካልኣይ ነቢያት፣ ሳልሳይ መምህራን፣ ደሓር ተኣምራት ዝገብሩ፣ ናይ ምፍዋስ ውህበት ዘለዎም፣ ዝሕግዙ፣ ዘመሓድሩ፣ በብዓይነቱ ቋንቋታት ዝዛረቡ ሰርዐ። ኵላቶም ዶ ሃዋርያት እዮም? ኵላቶም ዶ ነቢያት እዮም? ኵላቶም ዶ መምህራን እዮም? ኵላቶም ዶኸ ገበርቲ ተኣምራት እዮም? ኵላቶም ዶ ውህበት ምፍዋስ ዘለዎም እዮም? ኵላቶም ዶ ቋንቋታት ይዛረቡ እዮም? ኵላቶም ዶኸ ይትርጉሙ እዮም? ነተን ዝዓበያ ውህበታት ደኣ ጽዓቱ። ሕጂ ኸኣ ዝበለጸ መገዲ ክሕብረኩም እየ። ኣብ በረኸት ናይ ወልድ ፍቕሪ ናይ መንፈስ ቅዱስ ሃብቲ ኣብ ቅድስት ጽርሃ ጽዮን ኣብ ልዕሊ ሃዋርያት ከም ዝወረደ፣ ከምኡ ኸኣ ኣብ ልዕለይን ኣብ ልዕሊ ኵልኹምን ዕጽፍን ድርብን ኮይኑ ይውረድ። ቅዱስ ሐዋርያ ጳውሎስ ሠናየ መልእክት ፈዋሴ ድውያን ዘነሣእከ አክሊለ ሰአል ወጸሊ በእንቲአነ አድኅን ነፍሳቲነ በብዝኀ ሣህሉ ወምሕረቱ በእንተ ስሙ ቅዱስ። ተንሥኡ ለጸሎት። ተሣሃለነ። ሰላም ለኵልክሙ። ምስለ መንፈስከ። መልእክተ ይሁዳ 20 ፍጻሜ። ንስኻትኩም ግና ኣቱም ፍቁራተይ፣ በታ ኻብ ኵሉ እተቐደሰት እምነትኩም ርእስኹም እናሃነጽኩም ብመንፈስ ቅዱስ ጸልዩ። ነቲ ናብ ህይወት ዘለኣለም ዘብጽሕ ምሕረት ጐይታና ኢየሱስ ክርስቶስ እናተጸበኹም ከኣ ንርእስኹም ብፍቕሪ ኣምላኽ ሓልውዋ። ገሊኦም ነቶም ዝጠራጠሩ ኣረድእዎም። ንገሊኦም ካብ ሓዊ መንጢልኩም ኣውጽእዎም። ንገሊኦም ድማ ነቲ ብትምኒት ስጋ ዝረኸሰ ክዳን እናጸላእኩም፣ ንርእስኹም እናፈራህኩም ደንግጹሎም። ነቲ ካብ ውድቀት ዘበለ ክሕልወኩም፣ ሕጉሳት ነውሪ ዘይብሎምን ገይሩ ኣብ ቅድሚ ክብሩ ከቑመኩም ዝከኣሎ፣ ነቲ ብጐይታና ብኢየሱስ ክርስቶስ በይኑ መድሓኒና ዝኾነ ኣምላኽ፣ ቅድሚ ኵሉ ዘመናት ሕጅን ንዘለኣለም ኣለም ክብርን ግርማን ሓይልን ስልጣንን ይኹን። ኣሜን። ኣቱም ኣሕዋተይ፣ ዓለምን ፍትወቱን ኵሉ ሓላፊ እዩ እሞ፣ ነዚ ዓለም እዝን ኣብኡ ንዘሎን ኣይተፍቅርዎ። ኣሜን። ኢድካን ምኽርኻን ክኸውን ኢሉ ቅድም ዝመደቦ ምእንቲ ክገብሩ፣ ብሓቂ ሄሮድስን ጶንጥዮስ ጲላጦስን ምስ ኣህዛብን ምስ ዓሌታት እስራኤልን ኮይኖም፣ ነቲ ንስኻ ዝቐባእኻዮ ቅዱስ ወድኻ ኢየሱስ ክርስቶስ ኣብዛ ኸተማ እዚኣ ንምጽራር ተኣከቡ። ሕጂ ድማ ጐይታይ፣ ናብ ምፍርርሖም ርአ። ብስም እቲ ቅዱስ ወድኻ ኢየሱስ ምሕዋይ ሕሙማትን ትምህርትን ተኣምራትን ክኸውን ኢድካ ዘርግሕ። ንባሮትካ ድማ ብኹሉ ትብዓት ቃልካ ክዛረቡ ሃቦም። ምስ ለመኑ ኸኣ እታ ተኣኪቦምላ ዘለዉ ስፍራ ተናወጸት። ኵላቶም ከኣ መንፈስ ቅዱስ መልኡ፣ ቃል ኣምላኽ እውን ብትብዓት ተዛረቡ። እቶም ዝኣመኑ ኵሎም ሓንቲ ልብን ሓንቲ ነፍስን ነበሩ። ብዅሉ ብርኪ ነበሩ እምበር፣ ሓደ እኳ ካብ ገንዘቡ እዚ ናተይ እዩ ዝብል ኣይነበሮምን። ሃዋርያት ከኣ ብዙሕ ሓይሊ ብዛዕባ ትንሳኤ ጐይታና ኢየሱስ ክርስቶስ ይምስክሩ ነበሩ። ኣብ ኵሎም ከኣ ዓብዪ ጸጋ ነበረ። ኵላቶም መሬት ወይስ ኣባይቲ ዘለዎም ዘበለ ሸይጦም ንዋጋ እቲ እተሸጠ የምጽእዎ ነበሩ እሞ፣ ኣብ ጥቓ እግሪ ሃዋርያት የንብርዎ፣ ንነፍሲ ወከፍ ከኣ ከከም ዘድልዮ ይመቕልዎ ነበሩ። ስለዚ ሓደ ሽግር እኳ ኣይነበሮምን። ዮሴፍ ከኣ ብሃዋርያት በርናባስ እተባህለ ወዲ ምጽንናዕ ዝትርጉሙ ሌዋዊ ቆጵሮስ ዝዓሌቱ፣ ነቲ ዘለዎ ግራት ሸይጡ ነቲ ገንዘብ ኣምጺኡ ኣብ ጥቓ እግሪ ሃዋርያት ኣንበሮ። ናይ እግዚኣብሔር ቃል መልአ፣ ዓበየ፣ ተላዕለ ድማ ኣብ ቅድስት ቤተ ክርስቲያን በዚሑ ተወሰኸ። ብጐይታና ኢየሱስ ክርስቶስ ከኣ ዝኣምኑ በዝሑ። ቅዱስ፣ ቅዱስ፣ ቅዱስ አንተ አምላክነ። ቅዱስ አንተ መንፈስ ቅዱስ ዘተአምር። እግዚአብሔር ኣምላኽና መሥዋዕተ ኣቦና ኣብርሃም ዝተቐበልካ፣ ኣብ ክንዲ ይስሐቅ ወዱ በጃ ክኸውን በግዕ ኣዳሊኻ ዘውረድካሉ፣ ኦ ጐይታ፣ ከምኡ መሥዋዕትናን ዝመዓዛ ዕጣን ዝተቐበል፣ ኣብ ክንዱ ድማ ብዝኅ ሣህልኻን ምሕረትካን ካብ ላዕሊ ለኣኸልና። ካብ ኩሉ ጽዩቕ ጼና ኃጢኣትና ንጹሃን ክንከውን ግበረና። ኦ መፍቀሬ ሰብእ፣ ኣብ ቅድሚ ናይ ንጽህናኻ ምስጋና ከነገልግል ዝበቓዕና ግበረና። ብኹሉ ዘመን ሕይወትና ብሓቂ ብንጽህና ኮይንና ብደስታን ብሓጐስን ከነገልግል ኣብቅዓና። እግዚኦ ተሣሃለነ። ሰላም ለኩልክሙ። ምስለ መንፈስከ። ቅድስቲ ዝኾነት ሓንቲ ቤተ ክርስቲያን ብእግዚአብሔር ድማ ቅንዕቲ ዝኾነት ጸልዩ። ድሕነትን ንልምነልኪ ክብርቲ ኣምላኺ ቅድስቲ ኩሉ ግዜ ድሕነትን ንልምነልኪ ወላዲተ ኣምላክ ንልምነልኪ። ኃጢኣትና ክሓድገልና ጸሎትና ናብ ኣሜን። ክርስቶስ። ኢየሱስ ክርስቶስ። ምሕረት ለሚካኤል ወብስራት ለገብርኤል ሀብተ ሰማያት ለማርያም ድንግል። ልቦና ለዳዊት ወጥበብ ለሰሎሞን ለሳሙኤል ውእቱ። ራሁት ለአቡነ ጴጥሮስ ወድንግልና ለዮሐንስ መልእክት አቡነ ጳውሎስ ውእቱ ብርሃና ለቤተ ክርስቲያን ማርያም። ይሰግዱ ሎቱ ወኪሩቤል ይሴብሕዎ። ይጸርሑ እንዘ ይብሉ ቅዱስ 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 እግዚአብሔር አእላፍ ወክቡር ውስተ ርፍሓት። ውእቱ ዕጣኑ መድኃኒነ። መጻእከ ወአድኀንከነ። እግዚአብሔር። እግዚአብሔር ኃያል ቅዱስ እግዚአብሔር ቅዱስ ኃያል ቅዱስ ሕያው ሳልሳይ። መንፈስ ቅዱስ ዓለም። ዝኾኑ ዝኣምኑ ቅኑዕ መልአክ ኦ ድንግል ማርያም ደስ ይበልኪ። ደስ ይበልኪ፣ ደስ ይበልኪ፣ እግዚአብሔር ምሳሌኪ። ወድኺ ይጸልየልና። ኃጢአትና ምእንተ ኀድገልና። ለአብን ወልድን መንፈስ ቅዱስ ዓለም ኩሉ ሰዓት ንዘለዓለም። እግዚኦ ተሣሃለነ። ዘለኹም ነቢያትን ጻድቃንን ደለዩ ግና ኣይረኣዩን። እቲ ንስኻትኩም ትሰምዕዎ ዘለኹም ክሰምዑ ደለዩ ግና ኣይሰምዑን። ንስኻትኩም ግና ዝርእያ ዘለዋ ኣዒንትኹም፣ ዝሰምዓ ዘለዋ ኣእዛንኩም ብፁዓት እየን ዝበልካዮም፣ ንሕና እውን ከማታቶም ቃል ቅዱስ ወንጌልካ ብትብዓት ክንሰምዕን ክንሰርሕን ብጸሎት ቅዱሳን ብቑዓት ግበረና። ለእግዚአብሔር ንጹሕ ወይመይጣ ለነ ስሙ ለእግዚአብሔር እሙን ወያጠብብ ሕፃናተ ኩነኔሁ ለእግዚአብሔር ርቱዕ ያስተብስል ልበ። ሕጉ ለእግዚአብሔር ንጹሕ ወይመይጣ ለነ ስሙ ለእግዚአብሔር እሙን ወያጠብብ ሕፃናተ ኩነኔሁ ለእግዚአብሔር ርቱዕ ወያስተፌሥሕ ልበ። ሕጉ ለእግዚአብሔር ንጹሕ ወይመይጣ ለነ ስሙ ለእግዚአብሔር እሙን ወያጠብብ ሕፃናተ ኩነኔሁ ለእግዚአብሔር ርቱዕ ያስተፌሥሕ ልበ። ሕጉ ለእግዚአብሔር ንጹሕ ወይመይጣ ለነ ስሙ ለእግዚአብሔር ርቱዕ እሙን ወያጠብብ ሕፃናተ ኩነኔሁ ለእግዚአብሔር ርቱዕ። ትፌሥሕ ልብ ትጉህ ለእግዚአብሔር ንጹሕ ወይመይጣ ለነ። ስሙ ለእግዚአብሔር እሙን ወያጠብብ ሕፃናተ ኵነኔሁ ለእግዚአብሔር ርቱዕ ወያስተፌሥሕ ልበ። ኣምላኽና ደቀ መዛሙርትኻን ኣገልገልትኻን ሃዋርያት ክሳዕ ወሰን ዓለም ዝሰደድካዮም ንስኻ ኢኻ። ናይ መንግስትኻ ወንጌል ክምህሩን ክሰብኩን ኣብ ውሽጢ ህዝብኻ ዘሎ ኩሉ ደዌን ኩሉ ሕማምን ካብ ዓለም ኣቐዲሙ ዝነበረ ሕቡእ ምስጢርካ ክምህሩን ዝለኣኽካዮም ንስኻ ኢኻ። ሕጂ ኸኣ ጎይታናን ኣምላኽናን ብርሃንካን ጽድቅኻን ለኣኸልና፣ ናይ ልብናን ናይ ሕሊናናን ቃል ኣብርሃልና። ወንጌልካ ብጽባሕ ክንሰምዕ ዝበቓዕና ግበረና። ከም ዝሰማዕናዮ ክንሰርሕ እምበር ክንሰምዕ ጥራይ ኣይንኹን። ኣብ ክንዲ ሓደ 30፣ 100 ሰናይ ፍረ ክፈሪ ኣብ ህዝብና ክፈሪ ባርኸና። ናይ ህዝብኻ ኣበሳ ክትሓድግ ንመንግስተ ሰማያት እውን ተዳለና ክንከውን። ኩሉ ዝሓዘ እግዚኣብሔር ኣብ ብሩኽ እዩ። ንኣብ ኣመስግንዎ። ኩሉ ውሒድ ኢየሱስ ክርስቶስ እውን ብሩኽ እዩ። ወልድ ኣመስግንዎ። መንፈስ ቅዱስ እውን ብሩኽ እዩ። መንፈስ ቅዱስ ኣመስግንዎ። ሃሌሉያ። ቁሙ ወአጽምዑ ወንጌለ ቅዱሰ ዜና። ለእግዚእነ ወመድኃኒነ ኢየሱስ ክርስቶስ። እግዚአብሔር ምስለ ኵልክሙ። መንፈስከ። ቅዱስ። ቅዱስ። ዘዜነወ ማቴዎስ ቃለ ወልደ እግዚአብሔር። ስብሐት ለከ ክርስቶስ እግዚእነ ወአምላክነ። ኩሎ ዘተሰብሐ ወልዑል ያዕቆብ ንሥኡ መዝሙረ በሉ መዝሙረ ዘምስለ መሰንቆ። ኩሉ ግዜ መሓረና፣ ኩሉ ግዜ ድማ ኣቕርበለልና፣ ብወንጌልካ ምርሓና፣ ብሓይልኻ ደግፈና፣ ግብርና ሓዲግካ ተዓረቐና፣ ከም ምሕረትካ እምበር ከም በደልና ኣይትኺደና፣ መዓት ኣቑርረልና፣ ምሕረት ኣውርደልና፣ ህፃናት የዕብየልና፣ ወለዲ ዓቅበልና፣ ብሩኻትን ቅዱሳትን ግበረልና ንበል። ኣቡነ ዘበሰማያት ብርቡና ስምካ ይቀደስ፣ መንግሥትካ ትምጻእ፣ ፈቃድካ ከምቲ ኣብ ሰማይ ከምኡ ድማ ኣብ ምድሪ ይኹን። ናይ ዕለት እንጀራና ሎሚ ሃበና፣ ንሕና ንዝበደሉና በደሎም ከም ዝሓደግና በደልና ኣበሳና ሕደገልና፣ ካብ ክፉእ ኣድሕነና እምበር ኣብ ፈተና ኣይተእትወና። መንግሥትን ሓይልን ክብርን ንዘለኣለም ናትካ እዩ፣ ኣሜን። ኦ እግዝእትየ ማርያም፣ ብናይ ቅዱስ ገብርኤል መልኣክ ሰላምታ ሰላም እብለኪ ኣለኹ። ብሕሊናኺ ድንግል ኢኺ፣ ብሥጋኺ እውን ድንግል። እግዚኣብሔር ጸባኦት ጎይታ ካብ ኣንስቲ ብርኽቲ እዩ። ኦ ፍሥሕቲ ደስ ይበልኪ፣ ሓጢኣትና ክስተሰርየልና ናብ ፍትው ወድኺ ኢየሱስ ክርስቶስ ምእንታና ምሕረት ለምንልና። ኣሜን። እንሆ ወንጌል መንግሥተ ሰማያት። ጎይታና መድሓኒናን ኢየሱስ ክርስቶስ ሃዋርያን ኣገልጋልን ዝኾነ ካብ ወንጌል ማቴዎስ ዝንገር ቃል ባርኽ። ንክብረ መንግሥቱ ክብሪ ምስጋና ንግባእ ሎምን ኩሉ ሳዕን ንዘለዓለመ ዓለም ኣሜን። ወንጌል ማቴዎስ ምዕራፍ 1። 12 ደቀ መዛሙርቱ ጸዊዑ፣ ንርኹሳት መናፍስቲ ከውጽእዎምን ንብዘሎ ሕማምን ድናሰን ከሕውዩን ስልጣን ሃቦም። ስማት እቶም 12 ሃዋርያት እዚ እዩ። ቀዳማይ፣ እዚ ጴጥሮስ ተባሂሉ ዘሎ ስምዖን፣ እንድርያስ ከኣ ሓዉ፣ ያዕቆብ ወዲ ዘብዴዎስ፣ ዮሃንስ ከኣ ሓዉ፣ ፊልጶስ በርተሎሜዎስን ቶማስን ማቴዎስን እቲ ተጋውን ያዕቆብን ወዲ እልፍዮስን እቲ ታዴዎስ ተባሂሉ ዘሎ ልብድዮስን ስምዖን በዓል ቀናን እቲ ዘትሓዞ ይሁዳ ኣስቆሮታውን። ኢየሱስ እዞም 12 ለኣኾም፣ ከምዚ ኢሉ እውን ኣዘዞም፣ ናብተን ጥፉኣት ኣባጊዕ ቤት እስራኤል ደኣ ኺዱ እምበር፣ ብመገዲ ኣህዛብ ኣይትኺዱ፣ ናብ ከተማታት ሳምራውያን ድማ ኣይትእተዉ። ኬድኩም ድማ መንግሥተ ሰማያት ቀሪባ ኣላ ኢልኩም ስበኹ። ሕሙማት ኣሕውዩ፣ ምዉታት ኣተንስኡ፣ ለምጻማት ኣንጽሁ፣ ኣጋንንቲ ኣውጽኡ። ብኸምኡ ተቐቢልኩም ብኸምኡ ሃቡ። ወርቂ ኮነ ብሩር ኮነ ኣስራዚ ኮነ ኣብ ቀናውትኹም ኣይትቋጽሩ። ንዓያዪ መግቡ ይግብኦ እዩ እሞ፣ ስንቂ ንመንገዲ ወይስ ክልተ ክዳን ወይ ኣሳእን ወይ በትሪ ኣይትምሃዙ። ኣብ ዝኾነ ከተማ ወይስ ዓዲ ኣቲኹም፣ ኣብኡ እቲ ብቑዕ መን ምዃኑ ሕተቱ፣ ክሳዕ እትወጹ እውን ኣብኡ ተቐመጡ። ናብ ቤት ምስ ኣተኹም ሰላም በሉ። እታ ቤት ነዚ እትበቅዕ እንተ ደኣ ኮይና፣ ሰላምኩም ይሕደራ። ዘይትበቅዕ እንተ ኮይና ግና፣ ሰላምኩም ናባኻትኩም ይመለስ። እንተ ዘይተቐበሉኹም ድማ፣ ወይስ ቃልኩም እንተ ዘይሰምዑ፣ ካብታ ቤት ወጻኢ፣ ካብታ ቤት እቲኣ ወይ ካብታ ከተማ እቲኣ ወጺእኹም ተጎጋ እግርኹም ንገፉ። ብመዓልቲ ፍርዲ ካብ ነታ ከተማ እቲኣስ ንምድሪ ሰዶምን ጎሞራን ከም ዝቐልል ብሓቂ እብለኩም ኣለኹ። ሰማይን ምድርን ክሓልፍ እዩ፣ ቃለይ ግና ኣይክሓልፍን እዩ በለ ጎይታና ንደቀ መዛሙርቱ። ኣሜን። ቃል ቅዱስ ወንጌል። ዘበአማን ወነአምን ወልደ ወነአምን መንፈሰ ቅዱስ ዘበአማን ህልው ሥላሴሆሙ ነአምን። ኣባ ሊገን ድማ ናብዚኣ ምጹ። ኣባ ሊገን ኣብዚኣ ምጹ። አሰግደክሙ ለአብ፣ አሰግደክሙ ለወልድ፣ አሰግደክሙ ለመንፈስ ቅዱስ ይኩን ስምክሙ። ወልደ ገብርኤል ያዕቆብ ሩታ። አሰግደክሙ ለአብ፣ አሰግደክሙ ለወልድ፣ አሰግደክሙ ለመንፈስ ቅዱስ ይኩን ስምክሙ። ያዕቆብ ወልደ ገብርኤል ሩት። አሰግደክሙ ለአብ፣ አሰግደክሙ ለወልድ፣ አሰግደክሙ ለመንፈስ ቅዱስ ይኩን ስምክሙ። ወልደ ገብርኤል ያዕቆብ ሩት። አሰግደክሙ ለአብ፣ አሰግደክሙ ለወልድ፣ አሰግደክሙ ለመንፈስ ቅዱስ ይኩን ስምክሙ። ያዕቆብ ወልደ ገብርኤል ሩት። አሐዱ አብ ቅዱስ። ያጠምቀከ ወይሰምየከ ይኩን ስምከ ያዕቆብ። በስመ አብ በስመ ወልድ በስመ መንፈስ ቅዱስ አሐዱ አምላክ። አጠምቀከ ወእሰምየከ ይኩን ስምከ ያዕቆብ። በስመ አብ በስመ ወልድ በስመ መንፈስ ቅዱስ አሐዱ አምላክ። አጠምቀከ ወእሰምየከ ይኩን ስምከ ያዕቆብ። በታቦተ አብ በታቦተ ወልድ በታቦተ መንፈስ ቅዱስ ታቦቱ ለመድኃኔ ዓለም አነካን ተስፋ ሕይወት። በስመ አብ በስመ ወልድ በስመ መንፈስ ቅዱስ አሐዱ አምላክ። እቀብአከ ወእሰምየከ ይኩን ስምከ ያዕቆብ። በስመ አብ በስመ ወልድ በስመ መንፈስ ቅዱስ አሐዱ አምላክ። እቀብአከ ወእሰምየከ ይኩን ስምከ ያዕቆብ። በታቦተ አብ በታቦተ ወልድ በታቦተ መንፈስ ቅዱስ በታቦቱ ለመድኃኔ ዓለም አነካህን ተስፋ ሕይወት። ወልድ የአምን አሐቲ ቅድስት ቤተ ክርስቲያን ኃጢአት ዝስረየላ ብሓንቲ ጥምቀት የአምን። እምነተይ እምነ ሥላሴ ሓንቲ ቤተ ክርስቲያን፣ ሓንቲ ጥምቀት ዘይትድገም። ዕላማ ናይታ ጥምቀት ድማ እንታይ እዩ? እዚኣ ምሂርካ ንክተምፅኦ እያ ቤተክርስትያን ሕድሪ ትበካ ዘላ። ብመንፈስ እዚ ውላድካ ማለት እዩ። ምሂርካ ቤተክርስትያን ከተምፅኦ እግዚኣብሔር ይሓግዝካ። ንሥአ መንፈስ ቅዱስ፣ ንሥአ መንፈስ ቅዱስ፣ ንሥአ መንፈስ ቅዱስ ኣደ። በስመ አብ በስመ ወልድ በስመ መንፈስ ቅዱስ አሐዱ አምላክ። አጠምቀከ ወእሰምየከ ይኩን ስምከ ወልደ ገብርኤል። በስመ አብ በስመ ወልድ በስመ መንፈስ ቅዱስ አሐዱ አምላክ። አጠምቀከ ወእሰምየከ ይኩን ስምከ ወልደ ገብርኤል። በስመ አብ በስመ ወልድ በስመ መንፈስ ቅዱስ አሐዱ አምላክ። አጠምቀከ ወእሰምየከ ይኩን ስምከ ወልደ ገብርኤል። በታቦተ አብ በታቦተ ወልድ በታቦተ መንፈስ ቅዱስ። በስመ አብ በስመ ወልድ በስመ መንፈስ ቅዱስ አሐዱ አምላክ። እቀብአከ ወእሰምየከ ይኩን ስምከ ወልደ ገብርኤል። በስመ አብ በስመ ወልድ በስመ መንፈስ ቅዱስ አሐዱ አምላክ። እቀብአከ ወእሰምየከ ይኩን ስምከ ወልደ ገብርኤል። በታቦተ አብ በታቦተ ወልድ በታቦተ መንፈስ ቅዱስ በታቦቱ ለመድኃኔ ዓለም አነካህን ተስፋ ሕይወት። ወማይ ግባእ ኀበ ዘቀዳሚ እለ ኀደገ። ወማይ ግባእ ኀበ ዘቀዳሚ እለ ኀደገ። ወማይ ግባእ ኀበ ዘቀዳሚ እለ ኀደገ። ምዝለ እንታይ ይሕሸኪ ትበል language? What language? ኣማርኛ? እና አሁን ኃላፊነቱ መንፈሳዊም ሥጋዊም ኃላፊነት አንቺ እንደ እናት፣ ቤተክርስቲያን ስንል አንቺ ናት ቤተክርስቲያን። እና ምን ማስተማር እንዳለብሽ እነግርሻለሁ። እና ይሄ በሥጋ ብቻ ሳይሆን ልጅሽ በመንፈስ በአብ አምናለሁ። ከእኔ በኋላ ነው። በአብ አምናለሁ፣ በወልድ አምናለሁ፣ በመንፈስ ቅዱስ፣ በአንዲት ቅድስት ቤተ ክርስቲያን አምናለሁ፣ ኃጢአት የሚሰረይ በአንዲት ጥምቀት አምናለሁ። አሁን ያልነው ምንድን ነው? እምነታችን የሥላሴ አንዲት ቤተ፣ አንዲት ጥምቀት ማትደረግ ጥምቀቱ ዓላማ ደግሞ አሁን የተጠመቅንበት እምነት ይሄ ነው። ሲያስተምርሽ ወደ በሥጋ ልጅሽ አደራ እግዚአብሔር አደራሽ እንድትፈጽሚ እግዚአብሔር። በስመ አብ፣ በስመ ወልድ፣ በስመ መንፈስ ቅዱስ አሐዱ አምላክ አጠምቅኪ ወእሰምየኪ ይኩን ስምኪ ሩት። በስመ አብ፣ በስመ ወልድ፣ በስመ መንፈስ ቅዱስ አሐዱ አምላክ አጠምቅኪ ወእሰምየኪ ይኩን ስምኪ ሩት። በስመ አብ፣ በስመ ወልድ፣ በስመ መንፈስ ቅዱስ አሐዱ አምላክ አጠምቅኪ ወእሰምየኪ ይኩን ስምኪ ሩት። በታቦተ አብ፣ በታቦተ ወልድ፣ በታቦተ መንፈስ ቅዱስ፣ በታቦቱ ለመድኃኔ ዓለም አነ ካህን ተስፋ ሕይወት። በስመ አብ፣ በስመ ወልድ፣ በስመ መንፈስ ቅዱስ አሐዱ አምላክ እቀብአኪ ወእሰምየኪ ይኩን ስምኪ ሩት። በስመ አብ፣ በስመ ወልድ፣ በስመ መንፈስ ቅዱስ አሐዱ አምላክ እቀብአኪ ወእሰምየኪ ይኩን ስምኪ ሩት። በታቦተ አብ፣ በታቦተ ወልድ፣ በታቦተ መንፈስ ቅዱስ፣ በታቦቱ ለመድኃኔ ዓለም አነ ካህን ተስፋ ሕይወት። በአብ አምን። ወልድ አምን፣ በወልድ የአምን፣ መንፈስ ቅዱስ የአምን፣ ብሓንቲ ቅድስቲ ቤተ ክርስቲያን የአምን። ኃጢአት ዝስረየላ፣ ኃጢአት ዝስረየላ፣ ኃጢአት ዝስረየላ ብሓንቲ ጥምቀት የአምን። እንታይ ክትብሊ ዘለኺ መሲልኪ? ኣይሃብኒ፣ ኣይሃብኒ እሞ እንታይ ኢልኪ መስለኪ? ብኣብን ብወልድን ብመንፈስ ቅዱስ ሓንቲ ቅድስት ዘይትድገም። ዕላማ ናይታ ጥምቀት እንታይ እዩ? ስርየት ሓጢኣት እዩ። እዚኣ ብመንፈስ እያ ጓል። እዛን ክትብያ ከተብልዕያ ጥራይ ፎቶ እዚኣ ዘላ። ምሂርኪ ተጠመቅ ከላ እምነት እዚኣ። ክርስቲያን ስራሕ ኣምላኽ የፈጽምኪ። ያ ኣምላኽ ናዲኣ ኸ ንስኢ መንፈስ ቅዱስ፣ ንስኢ መንፈስ ቅዱስ። ኣጆኺ። ናልኪ ክደንላት። ክርስቲያን። እግዚኣብሔር ኣምላኽና ዘይትምርመር ሰብ ብምፍቃርካ ንሓደ ወድኻ ዝጠፍአ በጊዕ ናባኻ ክመልስ ናብ ዓለም ዝለኣኽካዮ መምህርና፣ ናብዚ መፍርህ ቁርባን ኣብ ንቐርበሉ ግዜ ብሓጢኣት ንድሕሪት ከይንምለስ ናባኻ ንልምን ኣሎና። ምሕረትካ እምበር ብጽድቅና እንምካሕ ኣይኮናን። ኦ ነዛ ባህርና ዝፈተኻያ ኦ መፍቀር ሰብ፣ ደጊምና ካብ ርህራሄኻ ንልምን ንደልን ኣለና። ንኣና ንምድሓን ዝገበርካዮ እዚ ምስጢር እዚ ንስግኡን ደሙን ንኣናን ኣገልገልትኻን ንህዝብኻ ንመፈራረዲ ከይኮና ንምድሓንና ንመደምሰስ በደልና ብንዛለና ዝሰራሕናዮ መስተስረይ ዝተዳለወ ይኹን። ኦ ኣብ ወልድ መንፈስ ቅዱስ ቅዱስ ስምካ ክብሪ ምስጋናን ይኹን ሎምን ኩሉ ሳዕ ንዘለዓለመ ዓለም ኣሜን። ተንሥእ ለጸሎት። እግዚኦ ተሣሃለነ። ሰላመ ለኩልክሙ። መንፈስከ። ኦ ሕጂ ኸዓ ኩሉ ዝሓዝካ እግዚኣብሔር ኣቦ ጎይታና መድሓኒናን ኢየሱስ ክርስቶስ፣ ካብ ርህራሄኻ ንልምን ንደልን ኣለና። ኣብ ጎይታኻ ወሰን ክሳብ ወሰን ዓለም ዘላ ናይ ሃዋርያት ጉባኤ ዝኾነ ሰላም ሓንቲ ቅድስት ቤተ ክርስቲያን ዘክር። ጸልዩ በእንተ ሰላመ ቤተ ክርስቲያን አሐቲ ቅድስት ጉባኤ እንተ ሐዋርያት ርትዕት። ኪርያላይሶን። ሊቃነ ጳጳሳት አባ አንጦንዮስ ዘሀገረ ዐባይ ኤርትራ ወዲበ ርእሰ ሀገር አበዊነ ብፁዕ ጳጳስ አባ መቃርዮስ ወኵሎሙ ኤጲስቆጶሳት ቀሳውስት ወዲያቆናት ርቱዓነ ሃይማኖት። እግዚኦ አምላክ ነባሬ ኩሉ ፍጥረት ሀብ ለእግዚእነ መድኃኒነ ኢየሱስ ክርስቶስ ዘህላዌሁ ወአመክንዮ። ሓቂ ሰብ። ዝኾነ ካብ ቁርባን ይቀበል። ሰይጣን ልቡ ዝሙትን ካብ ሥጋዊ ርስሓት ጌርኩም ቀረብኩም፣ ካብኡ ብምቕባልኩም ሓላፍነት የብለይን። ካብ ሓጢኣትኩም ንጹሕ እየ። እዚ ናይ ካህን ቃል ዘስተሓቐረ ወይ ዝሰሓቐን ዝተዛረበን ወይ ከዓ ብኽፍኣት ኣብ ውሽጢ ቤተ ክርስቲያን ዝቖመ እንተሎ፣ ጐይታና ኢየሱስ ክርስቶስ ከም ዘቖጥዖን ኣብ ልዕሊኡ ከም ዘሽካዕለለን ይረዳእ። ክንዲ በረኸት መርገም፣ ክንዲ ሕድገት ሓጢኣት እውን ካብ እግዚኣብሔር ገሃነመ እሳት ክቕበል እዩ። ኦ ጐይታይን ኣምላኸይን፣ ገባር ሥርዓትን ወሃብ ሰላምን ፍቕርን፣ ሰላምን ሠናይ ናብርኦም ለኒ ሰማያውያንን ምድራውያንን ሰላም ዝገበርካ ንስኻ ዘለዓለም ናትካ እሞ ሓደ ዝገበርካ። ተንሥእ ዘለዓለም ዘላኮ እንበለ ሙስና። ዘለዓለም ዓቢይ እግዚኣብሔር፣ ንሰብ ብዘይ ጥፍኣት ዝፈጠርካዮ፣ ቀደም ብቕንኣት ሰይጣን ናብ ዓለም ዝኣተወ ሞት፣ እታ ህያው ወድኻ ብጐይታናን ኣምላኽናን መድሓኒናን ኢየሱስ ክርስቶስ ዝመጻእካ፣ ካብ ሰማያት ዝተረኽበ ሰላምካ ኵላ ምድሪ መላእካያ። ናይ ሰማያት ሰራዊት ንእግዚኣብሔር ኣብ ሰማያት ምስጋና ይኹን፣ ኣብ ምድሪ ሰላምን ይኹን እናበሉ ዘመስገኑኻ። ስብሐት ለእግዚአብሔር በሰማያት። ወሰላም በምድር ሠራዊቱ ለሰብእ። ኦ ጐይታ፣ ኣብ ልቢ ኵላትና ሥምረትካ ምላእ። ካብ ኵሉ ርኽሰትን ዕብዳንን ኣንጽሃና። ካብ ኵሉ ቂምን ቅንኣትን፣ ካብ ኵሉ ሕሱም ምግባርን ሞት ካብ እተምጽእ ምትካል እከይ እውን ኣንጽሃና። ንኵልና እውን ብመንፈሳዊ ምስዕዓም ነንስዓዓም ድልዋት ግበረና። ጸልዩ። ምእንተ ጸላኢ ወፍቅር አምኄ በበይናቲክሙ በአምኃ። አምላክነ። በበይናቲነ በአምኃ ቅድሳት። ይቕረ በሉልና። ቅረ ቅረ እናተ። ብዘይ ፍርዲ ካብ ሥጋኻን ደምካን ውህበትካ ክንቅበል እውን ሃበና። ንሳ እውን ሞት ዘይብላ ሰማያዊት እያ። ጐይታና ብኢየሱስ ክርስቶስ ምስኡ መንፈስ ቅዱስን ክብርን ሥልጣንን ብኡ ዘለካ ሎምን ኵሉ ሳዕን ዘለዓለመ ዓለም ኣሜን። ኣቦታትና ሐዋርያት ዝደረስዎ ናይ ቍርባን ምስጋና ጸሎቶም በረኸቶም ምስ ጳጳሳትና ኣባ ኣንጦንዮስ፣ ጳጳስና ኣባ መቃርዮስ ምስ ኵልና ሕዝበ ክርስቲያን ይኹን ዘለዓለመ ዓለም። ነፍሰ ክርስቲያንን ሰማዕታትን ለዓለመ ዓለም ኣሜን። እግዚአብሔር ምስለ ኵሉ። ለአምላክ። እግዚኣብሔር ኣምላኽና ውዳሴና ውዳሴ መላእክት ከም ተቐበልካ ተቐበለልና፣ ሕፃናት የዕብየልና፣ ወለዲ ዓቅበልና፣ ቡሩኻትን ቅዱሳትን ግበረልና። ካብ ቅዱስ ገብርኤል መልኣኽ በረኸት ረድኤት ክፈለና። ኣቡነ ዘበሰማያት። እግዚኦ በፍቁር ወልድከ እግዚእነ ኢየሱስ ዘበደኃሪ መዋዕል ፈኖከ። ዘመን። ሊቃነ ጳጳሳት ብፁዕ አባ ያኩቶ ሰላምከ አጽንዐ። ኣምላኽና ኣብ ኢየሩሳሌም ዋግኦም መጋረጃ በክርስቶስ ኣምላኽና ኣብዚ ምሳና ኣሎም። ተዓጉስ ማሰቲ ተኣስሩን ኣምላኽና ኣድሕኖ። ኣባኻ ኣብ ኣዘዙና ኣድሕን፣ ህዝብኻ ኣድሕን፣ ባርኽ፣ ህዝብኻ ኣድሕን፣ ባርክ ክሳዕ ዓለም ኣለዎምና። ሕዝበ ክርስቲያን። ነዚኣቶምን ንኹሎምን ነፍሶም ኣዕርፍ፣ ይቕረ በለሎም። ካብ ሰማይ ናብ ማህፀን ድንግል ዝለኣኽካዮ ወድኻ ኣብ ማህፀን ተወሰነ፣ ሰብ ኮነ። ወድኻ ከም ዝኾነ ብመንፈስ ቅዱስ ተፈልጠ። ለትነብሩ ተንሥኡ። ንዓኻ ቅዱሳን መላእኽትን ሊቃነ መላእኽትን ኣእላፋትን እልፍት ኣእላፋትን ኣብ ቅድሜኻ ይቖሙ። ናብ ምብራቕ ተመልከቱ። ሽዱሽተ ክንፊ። እግዚኦ ውስተ ዲበ ዕፀ መስቀል። አሜን፣ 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 አሜን። ወአምላክነ ከመ ዝንቱ ውእቱ በአማን። አሜን። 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 ወንትአመን ወአምላክነ ከመ ዝንቱ ውእቱ በአማን። እግዚኦ ወትንሣኤከ ቅድስተ ነአምን ዕርገተከ ወዳግመ ምጽአተከ። ለከ ወናስተበቍዐከ ኦ እግዚእነ። መሐረነ። በከመ ሀሎ በዝንቱ ብርትዕ ከመ ብከ። ለኵሉ ዓለም። ለዓለመ ዓለም። ይኩን ብሩክ ለይኩን። አቡነ ዘበሰማያት። ስምከ ትምጻእ መንግሥትከ ወይኩን ፈቃድከ በከመ በሰማይ ከማሁ ሲሳየነ ዘለለ ዮም ኅድግ ለነ አበሳነ ወጌጋየነ አምላክነ አኮ በከመ አበሳነ። ከመ ኪያከ። Amen. እግዚኦ መሐረነ። በኵሉ ሰዓት ለንስሐ ኪያነ። ልሳነ ሰማይ ወምድር ሥላሴ አንትሙ ዘክሩነ በጸሎትክሙ ማርያም ማኅፀነ ክርስቶስ። ለኵነኔ። እስመ ኃያል። እስመ ኃያል። ወለከ አእኩት ወስቡሕ። እስመ ኃያል። ወለከ አእኩት እስመ ኃያል። አሜን። ዕረፍ። እታ ሰብ ምዃኑ። ሰብ ኣምላኽ ሰብ ኪዳንና ጥበብ ሎሚ ስለዚ ገብርዎ ሎሚ ፈኑ ጥበብን ክርስቶስ። ቅዱስ ስምከ ብንጹሕ ሕሊና ዙርያ መቅደስከ ተባሎና። ስደት ቤተልሔም ዮርዳኖስ ጥምቀት የራ ሃይማኖተ ተዋሕዶ ነፍስ በጃ ኩሉ ዓለም መስዋዕተ ድኅነት፣ መስዋዕተ ድኅነት ክርስቶስ ቃለ አምላክ። ፋሲካነ። ኩሉ ክርስቶስ ፈጣሪ፣ ክርስቶስ ፈጣሪ፣ ምስጋና ይብጻሕ ሰማይ ለምድር። ባዕልኻ ርድኣና፣ ባዕልኻ ርድኣና። መንፈስካ ብምልኣት ባርኽ ጉባኤና፣ ባርኽ ጉባኤና። ወሃቤ ሕይወት ጸጋ ዘእምጸጋ፣ ጸጋ ዘእምጸጋ። አሜን ሃሌሉያ። አሜን። እግዚአብሔር ይመስገን ስለ ኩሉ ነገር። ዙርያና ካብ ኩሉ ዘብልጽ ኃይልና ኣምላኽና መልእኽት ንፍሕዎ ይከዓውር እምነት ደው ንበል ንስዕር ኣምላኽ ምሳና ተዘይነብር ዘይዋግኣልና ጸላኢና በርቲዑ ኣብ ምድሪ መጥፍኣና። ስለዚ እግዚኣብሔር ይመስገን ኩሉ ነገር። ዝከኣሎ ምድሓን ኣምላኽ ምሳና እዩ፣ ዝገፍረና የለን። ብኢዱ መሪሑ ምድርና ኽንርኢ ደለና ሕጂ። ኣምላኽ ምሳና ዘይዋግኣልና ጸላኢና በርቲዑ ኣብ ምድሪ መጥፍኣና። ስለዚ እግዚኣብሔር ይመስገን ስለ ኩሉ ነገር። ሃገር ኣላትና ነባሪት ከተማ፣ ብኽያት ሓዘን ጓሂ ዘይብላ፣ ንጋደል ኣሎና እንኣትዋ፣ ኣምላኽ ይርድኣና የድኻምና። ኣምላኽ ምሳና እንተዘይነብር፣ ተዘይዋግኣልና፣ ሓይሊ ጸላኢና በርቲዑ ኣብ ምድሪ መጥፍኣና። ስለዚ እግዚኣብሔር ይመስገን ስለ ኩሉ ነገር። ተቃውሞ ኣማልክት ሰራዊት ናይ ፈርዖን፣ ብጐይታ ሰራዊት ከዓኑ ክንሪኦም፣ ብብርቱዕ ንፋስ ናይ እምነትና ምሳና ተዘይዋግኣልና፣ ሓይሊ ጸላኢና ኣብ ምድሪ መጥፍኣና። እግዚአብሔር ይመስገን ስለ ኩሉ ነገር። ይፍቅረካየ እግዚአብሔር ሲጸግዐይ ዕርደይ መናገፍየ አምላክየ ዘአድመሉ ጸግዐይ ምድኃንየ። ኦ እግዚአብሔር ኃይልየ ይፍቅረካየ እግዚአብሔር ሲጸግዐይ መናገፍየ አምላክየ ዘአድመሉ ጸግዐይ ዋርሳይ ምድኃንየ። ኦ እግዚአብሔር ኃይልየ ይፍቅረካየ እግዚአብሔር ሲጸግዐይ ዕርደይ መናገፍየ አምላክየ ዘአድመሉ ጸግዐይ ዋርሳይ ቀርኒ ምድኃንየ። እግዚአብሔር ኃይልየ ይፍቅረካየ እግዚአብሔር ሲጸግዐይ ዕርደይ መናገፍየ አምላክየ ዘአድመሉ ጸግዐይ። ኣይትበል ብንብዓት እግዚኦ ስምዓኒ ጸሎተየ። ኣይትበል ብንብዓት ስደተኛ እየ ትሕተ ጻድቃን ጋሻ ከም ኣቦታተይ ኩሎም። ስደተኛ እየ ትሕተ ጻድቃን ጋሻ ከምቶም ኣቦታተይ ኩሎም። ከምቲ ንዘኬዎስ ኣብ ቤተይ ምጻኒ ብዓይኒ ምሕረት ጠምተኒ። ከምቲ ንዘኬዎስ ኣብ ቤተይ ምጻኒ ብዓይኒ ምሕረት ጠምተኒ። እንተ ጠመትካዮ ኢየሱስ ኣብ መስቀሉ ትድሕን ኢኻ በቲ ቁስሉ። እንተ ጠመትካዮ ኢየሱስ ኣብ መስቀሉ ትድሕን ኢኻ በቲ ቁስሉ። ቅድሜኻ ተደፊኡ ንጉሥ ኢኻ። ቅድሜኻ ተደፊኡ ንጉሥ ኢኻ። ኣምላኽ ኢኻ። እግዚአብሔር ይባርከነ።